ཀའུན་སིལ་ལ་སིགས་ཤེ་ཌུལ་ནང་བཞིན་ཨིམ་པ་ཝར་ཆ་ནང་ང་ཏང་ཨིན་ལ་ UT ཨེ་ཌི་མི་ནི་སི་ཊྲེ་ཤན་ནི་ནང་ག་མེ་ན་ཏེ་ནེ་ང་ཏང་མི་མང་སེ་ཐུགས་མི་གདམ་ཁ་སེ་དབང་ཆ་མེད་ཀ་ནོག་ལེ། ལེཕ་ཊེ་ནེན་ཊ་ག་ཝར་ནར་ཡོད་ག་ཏེ་ནེ་བེ་རོ་ཀེ་རེ་སི་རུལ་བོ་ང་ཏང་རུལ་ཏེ་ནོག་ལེ། ཏེ་ནེ་བུ་ཆེ་མི་རག་ཟེར་ཏེ་ང་ཏང་ཏེ་བོ་སོང་པེ་ལེ། ཏེ་བོ་ན་ང་ཞེ་ངན་ལ་ཏེ་ནེ་ང་ཏང་ཨི་སྐོར་ལ་དག་ས་ང་ཞེ་ཅིག་གི་སྤ་སྤེ་ཅིག་ང་ཏང་ཆོས་འདུག་ལེ། ཏེ་ན་ང་ཞེ་སིགས་ཤེ་ཌུལ་ལི་ནང་ཀའུན་སིལ་གྲུབ་ན་ཏེ་ཁ་ཐོག་ག་ལེ་ཇིས་ལེ་ཅར་ཡང་ཡོང་དགོས་ཤེས་པོ་ཁག་ཅན་རག་ཟེར་ཏེ་ང་ཏང་ཅི་ཟེར་ན་ཁྲིམས་ཆོས་ཅེས་སི་པུ་ར་དབང་ཆ་ང་ཏང་མེད་ན་ཏེ་ནེ་ང་ཏང་ཅང་དོན་དག་པོ་འགྲུབ་པ་མི་འདུག་ལེ། ཏེ་བོ་སོང་པ་ཏེ་ཚང་མ་ནང་མའི་ནང་བོར་ཏེ་ཏེ་ནེ་དང་ཚང་མ་ཀོན་སེན་སས་སོང་སྟེ་ང་ཏང་ UT with legislature, UT with legislature བོ་མང་ང་རྩ་ཆེ་ནོག་ང་ཏང་ཞི་ས་ཐོག་ནེ་ལེ། ཏེ་བས་ན་ང་ཏང་ཁྲིམས་ཆོས་ཅེས་སི་ཀ་ནུན་ནང་ང་ཏང་ཐོབ་སྟེ་ནོག་ལེ། ད་ཏེ་ན་ཕྱིར་ང་ཏང་རྣམ་རྟོག་ཅིག་ཅིག་ཏེ་བོ་ཡོད་དེ་ནོག་ལེ། ས་ཀྱ་དེ་ང་ཏང་མལ་ཀི་ཡ་དེ་ཐོག་ནེ་ཞུ་ནང་ཇོབ་རི་ཛར་ཝེ་ཤན་དེ་ཐོག་ནེ་ཞུ་ནང་ཏེ་བོ་ང་ཏང་ UT with legislature ལེ་ནང་ཨ་ན་ཏེ་བོ་ཡོང་ཅེས་མ་ནོག་ཟེར་ཏེ་ཏེ་བོའི་ཕི་ཡ་ཏེ་ནེ་ང་ཏང་སེ་པ་རེཊ་ཤེ་ཌུལ་བོ་ང་ཏང་སྤེ་ར་ཏང་ཟེར་ནོག་ལེ། ཀ་བོ་ཏེ་ན་སིགས་ཤེ་ཌུལ་ལི་ནང་བཞིན་ཇོབ་སེ་ཀྱུ་རི་ཊི་ང་ཏང་ལེ་ལེནཌ་ཨོ་ནར་ཤིབ་ལེ་ང་ཏང་ཨིན་ཝའི་རོན་མེན་ཊལ་པྲོ་ཊེག་ཤན་ཨིན་ནོག་ལེ། ང་ཏང་ཀལ་ཅར་ལེ་ང་ཏང་ཅི་ག་ཨིན་ནོག་ལེ། སྲུང་སྐྱོབ་ཨིན་ནོག་ལེ། ཏེ་ཚང་མ་ཏེ་ཤེ་ཌུལ་བེ་ན་ལེ་ཀིན་སིགས་ཤེ་ཌུལ་ལི་ནང་དན་ཏེ་ཅོས་ཏེ་ཡ་ཏེ་ཤེ་ཌུལ་སོ་མ་ཞིག་གི་ནང་ཏང་འགྲོ་ཡ་སིགས་ཤེ་ཌུལ་ལི་ནང་ཏང་ཉན་ན་འགྲོ་ང་ཏང་ཏེ་སྲུང་སྐྱོབ་པོ་ཐོབ་པ་ལེ་ཇིས་ལེ་ཅར་ནང་ཡོད་པོ་ཡི་སྲུང་སྐྱོབ་པོ་ཐར་དབང་ཆ་ཐར་སྐྱེལ་ང་ཏང་ལ་དྭགས་སི་མི་མང་སེ་གདམ་ཁ་ནེ་ཐུགས་མི་ལ་ལེབ་ཅེས་སེ་ཡ་ཏེ་བེ་ཀ་ཀོན་སེན་སས་ང་ཞེ་སོང་སྟེ་ཡོང་ལེ་ཏེ་ཁོ་ཏེ། ག་ལེ། དག་ས་ཚུགས་པ་ང་ཏང་སིགས་ཤེ་ཌུལ་རང་བཙན་ཅིག་ད་དུག་སྟེ་ལོ་གཉིས་ལག་བག་ལོ་གཉིས་སོང་སྟེ་ནོག་ཇོབ་ཅིག་ཅིག་གི་མ་བི་ཡ་ནོག་ལེ། ད་ཨི་ལེ་ཇིས་ལེ་ཅར་ཟེར་ཏེ་ཡང་ཙམ་ཞིག་ལོ་ཤེས་ནོག་ཏེ་ཚུགས་པ་ང་ཏང་ཨན་ཨེམ་པློའི་མེནཊ་ཡུཐ་གུན་ལ་ཅི་ཆ་ཆ་ནོག་ཡ་ཅིག་ན་ཅིག་གཞུང་ཚིར་པར་ཊི་ན་ང་ཏང་ཨེ་པེགས་བོ་ཌི་ཐག་ཆད་མ་སལ་ཟེར་ཁན་མི་ག་བབ་དུག་པ་ལེ། ད་ཨི་ཡུཐ་གུན་ལ་ཅི་ཆ་ཆ་ནོག་ཡིན་ན། ལེ་ཀིན་ང་ཏང་རི་ཀྲུཊ་མེནཊ་ནང་ང་ཏང་ཌི་མཱནཌ་སྐོར་ལ་ཅང་འབྲེལ་བ་མེད་པ་ནོག་ང་ཏང་ལེ། ང་ཏང་དག་ས་བར་བར་ང་ཏང་ཁྱབ་བསྒྲགས་ཤིག་ཡོད་དེ་ནོག་ང་ཏང་ཡོད་ཀྱག་ལེ། ཡུ་ཊི་གྱུར་པ་ནེ་ཕར་ལ་ཏེ་བོ་ན་ཉམ་པོ་ཉམ་པོ་ང་ཏང་ལས་མི་མང་པོའི་ཁོ་ན་ང་ཏང་བི་ཡ་ནོག་རང་བཞིན་ནི་ནོག་ང་ཏང་ལེ། བིང་ཀ་ང་ཏང་ལེ། ལེ་ཀིན་རྒྱུ་མཚན་སྣ་ཚོགས་ཤིག་ལ་བརྟེན་ཏེ་འདི་ང་ཏང་རི་ཀྲུཊ་མེནཊ་རུལ་ང་ཏང་རི་ཀྲུཊ་མེནཊ་ཅོ་མ་པྲོ་སེས་པོ་ཅོ་མ་ཉན་ན་ནོག་ལེ། ཏེ་ང་ཏང་ཚང་མ་ཐུགས་ཀྱི་ཕྱིར་ཚང་མའི་སང་རག་སྐྱེལ་ཆེན་མོ་བོ་ཌོ་མི་སའིལ་ལོ་ཡིན་པིན་ང་ཏང་ལེ། ནམ་ཚུགས་པ་ཡུ་ཊི་རེ་སི་ཌེནཊ་གུན་ནེ་ང་ཏང་རེ་སི་ཌེནཊ་སར་ཊི་ཕི་ཀེཊ་པོ་ང་ཏང་ཅི་ག་མི་ཆ་ལེ། ཏེ་ཚུགས་པ་ཐོ་རེ་སུ་ཞིག་ང་ཏང་ཁོ་ན་བིང་ན་རི་ཀྲུཊ་མེནཊ་པྲོ་སེས་ང་ཏང་ཅོ་ཉན་ན་མ་ནོག་ལེ། སོང་པ་སང་ངེ་ཅི་ར་ཐུགས་ཀྱི་སུ་དང་ངེ་ཐུབ་ཅིག་དང་ཏེ་ནེ་ང་ཏང་ཡུ་ཊི་ཨེཌ་མི་ནིས་ཊྲེ་ཤན་ནི་ཕྱོགས་ནེ་ Subordinate Services Recruitment Rules པོ་ཁོང་སྤེལ་ཏེ་ནོག་ལེ། ཏེ་རུལ་ལི་ནང་ང་ཏེ་ནེ་ང་ཏང་ལ་དྭགས་རེ་སི་ཌེནཊ་གུན་ནི་ཕི་ཡ་ཇོབ་རི་ཛར་ཝེ་ཤན་ང་ཏང་སོང་སྟེ་ཡོད་དེ་ནོག་ལེ། ལེ་ཀིན་ཏེ་ནང་ང་ཏེ་ནེ་ང་ཏང་རེ་སི་ཌེནཊ་སར་ཊི་ཕི་ཀེཊ་ཏེ་སྐོར་ལ་ཐག་ཆད་པོ་མ་སོང་ཁན་ནི་བཞག་སྟེ་ད་རུང་རི་ཀྲུཊ་མེནཊ་ཆ་མ་ཐུབ་པ་ནོག་ང་ཏང་ལེ། ཏེ་བོ་ཏེ་ནེ་ཡ་མ་ན་ཌོ་མི་སའིལ་ལོ་ང་ཏང་ལ་ག་ལེབ་ན་ཏེ་བེ་ཀ་ང་ཏང་ཏེ་ཐག་ཆད་སོང་སྟེ་ཏེ་ནེ་ང་ཏང་རི་ཀྲུཊ་མེནཊ་པྲོ་སེས་ཉན་ཅེས་སི་ནོག་ལེ། ཡ་མ་ན་ཏེ་ནེ་ང་ཏང་ཨི་གཏོང་ས་གུན་གྲུབ་སྟེ་མ་ནེ་རི་ཀྲུཊ་མེནཊ་མ་ཆ་སྲུང་ཅེས་སི་ད་སོལ་མེད་ཀ་ང་ཏང་ལེ། འོ་ཨི་གཏོང་ས་དེ་རིང་ང་ཏང་འགོ་འཛུགས་ཤིག་ཅོས་ཏེ་ནོག་ལེ། ཐོ་རེ་སར་ཀར་ནང་ངེ་པོ་ང་ཏང་སྤེ་ར་ཏང་ཅེས་སི་ནམ་ཐག་ཆད་ཅེས་ང་ཏང་རྒྱུས་མེད་ཀྱག་ལེ། ཏེ་ཕི་ཡ་ཏེ་ནེ་ཨེ་པེགས་བོ་ཌི་ཕྱོགས་ནེ་ཡིན་འདུག་ཏེ་ནེ་ཡིན་ན་བོ་ཌི་དག་ས་ང་ཏང་སོ་མ་ཚུགས་ཀ་ནེ་ན་ང་ཞེ་སང་པ་ཏེ་ཀ་མ་སན་ཇི་དི་གི་རང་ངེ་པོ་ང་ཏང་སྤེ་ར་ཏང་ཅེས་ཡིན་ལེ། ཨི་ང་ཏང་ཨི་ཌོ་མི་སའིལ་ས་ཅིག་ག་བོ་ལེ་ཌོ་མི་སའིལ་བོ་ལེ། ཡ་རེ་སི་ཌེནཊ་ཅིག་གི་སྐོར་ལ་ཐོ་རེ་ཨི་སྤེ་ར་ཏང་པེ་ན་ང་ཏང་ཧོམ་མི་ནིས་ཊྲི་ནང་ཉམ་པོ་ཆ་ས་ནེ་ཁོང་ང་ཞུ་བ་ཕུལ་ཏེ་ཐབས་ཤིག་ཕིང་ཟེར་ཏེ། ཏེ་ནེ་ང་ཏང་ཡུ་ཊི་ཨེཌ་མི་ནིས་ཊྲེ་ཤན་ནང་ང་ཏང་ལེཕ་ཊེ་ནེནཊ་ག་ཝར་ནར་སཱབ་ནང་ཡུ་ཊི་ཨེཌ་མི་ནིས་ཊྲེ་ཤན་ནང་ཨོན་བོར་བོར་ཏེ་ལེ་ང་ཞེ་ཏེ་བོའི་སྐོར་ལ་ཏེ་ནེ་མགྱོགས་པ་ང་ཏང་ཐེམས་ཤིག་སྤེལ་ལ་མཛད་ཞུས་ཏེ་ང་ཏེ་ཞུ་བ་དག་ས་འཇམ་དབྱངས་ཚེ་རིང་རྣམ་རྒྱལ་ལགས་ཞུས་ཏེ་ནོག་ལེ། ཁོང་ང་ཞེ་ཨི་སྐོར་ལ་ང་ཞེ་སོང་དུ་སང་སོང་ལེ། སོང་པ་སང་ཏེ་བོ་ང་ཏང་མགྱོགས་པ་སེལ་ཅེས་སི་ཕི་ཡ་ཐབས་ཤིག་ང་ཏང་མཛད་ཅེས་སོང་ལེ། ག་ལེ། ང་ཏང་གོ་མ་ཨོ་རི་ཇི་ནལ་ཌི་མཱནཌ། ཨ་ཆ། དག་ས་ག་ལེ་ག་ལེ་མོལ་ཁན་པེ་ཀ་ངས་ཙ་པིག་ཞིག་གི་ན་ནི་འཇུག་ག་ཟུག་དག་ས་ཀ་མུ་རུབ་སཱབ་བི་དྲི་བ་མཛད་ཀྱི་ཡུ་ཊི་ཐོབ་སྟེ་ལོ་གཉིས་ཐལ་སོང་སོང་ནོག་ད་རུང་ང་ཏང་སེ་ཕི་དེ་ལས་སྣེ་ཀ་མ་བིང་ང་ནོག་ལེ་ཇིས་ལེ་ཅར་ཕི་ཌི་མཱནཌ་ཅོ་འདུག་ན་ཏེ་བོ་མ་འགོར་ཅེས་མ་ནོག་པ་ཞུ་ཁན་བོ་ཁོང་དྲི་བ་ཡིན་པིན། དག་ས་ག་ལེ་སེ་བདེན་པ་མོལ་ལ་མཛད་ལེ་ཇིས་ལེ་ཅར་ཌི་མཱནཌ་ཅོ་ཅེས་པོ་ན་ཇོབ་མི་ཕིང་ཅེས་ཉིས་ཀའི་ནང་ང་ཅང་འབྲེལ་མེད་དེ་ནོག་ག་ཟུག་ང་ཏང་ང་ལ་ཡུ་ཊི་ཌི་མཱནཌ་ཅོ་ཟེར་ནང་ཇོབ་བིང་སོང་སྟེ་ནོག་སོང་པ་ཨི་ཉིས་ཀའི་ནང་འབྲེལ་མེད་དེ་ནོག་ཏེ་བོ་སྤེ་ར་ལག་མོ་ཅིག་གཉིས་པ་ཡུ་ཊི་གྱུར་ཏེ་ལོ་གཉིས་ཐལ་ཆ་མ་ནོག 31st October ནེ་ཕར་ལ་ཡུ་ཊི་ཤུ་རུ་སོང་སྟེ་ནོག་སོང་པ་དེ་རིང་ཇན་ཝ་རི་ཇུན་ནི་ང་ཏང་23rd ཀ་ཆ་ཅིག་ན་ལོ་གཉིས་ད་རུང་ཀམ་པི་ལིཊ་མ་ཆ་ནོག་ཐོ་རེ་ཡོང་ཅེས་ཆ་ན་ཨོག་ཊོ་བར་རི་ན་མ་ནེ་ལོ་གཉིས་ཆ་མ་ནོག་སྤེ་ར་གསུམ་པ། ང་ཏང་དག་ས་ཀ་ག་ལེ་ཁྲོས་ཐུག་ག་མཛད་ཚེ་པི་དེ་ལས་སྣ་ནང་འབྲེལ་ཏེ། ལ་དྭགས་སི་ལེཕ་ཊེ་ནེནཊ་ག་ཝར་ནར་སྐུ་མདུན་ལ་ ཇན་ཝ་རི་21 ཏ་རིག་2020སི་ནང་ང་རི་ཀྲུཊ་མེནཊ་རུལ་ཅོ་ཅེས་སི་པ་ཝར་བོ་ཧོམ་མི་ནིས་ཊྲི་ནེ་ཨོ་ཌར་ཅིག་ཕིངས་སེ་བཏང་སྐྱ། སོང་པ་21ཇན་ཝ་རི་2020ནེ་བཏང་སྟེ་ཏེ་ནེ་དང་རི་ཀྲུཊ་མེནཊ་རུལ་ཕིང་ཕིང་ཚག་པ་ལ་ཟླ་17འགོར་ཏེ་ནོག། སོང་པ་ཏེ་ཟླ་17པའི་ནང་ང་ང་ཏང་རི་ཀྲུཊ་མེནཊ་རུལ་གྲུབ་སྟེ་པབ་ལིག་གི་ནང་ནོ་ཊི་ཕའིཌ་ཅོས་ཏེ་ནོག། ཏེ་བོ་ལ་དྭགས་སི་མི་མང་ཚང་མས་ཉམ་པོ་ཉམ་པོ་ཨེ་པེགས་བོ་ཌི་ཕྱོགས་ནེ་ཀ་ལེ་སྐུ་མདུན་ནེ་ང་ལ་སི་ཊེཊ་མེནཊ་སལ་ཏེ་ཨི་བེ་ཀ་ཐད་པོ་ངོན་བཅུག་སྟེ་ཨིན་པིན་ཨི་ཚིམ་པོ་ངོན་བཅུག་སྟེ་ཨིན་པིན། ཡང་ཏེ་རི་ཀྲུཊ་མེནཊ་རུལ་བོའི་ནང་ང་རེ་སི་ཌེནཊ་ཨོཕ་ལ་དྭགས་ཞུས་ཏེ་གོ་ཝར་མེནཊ་ནི་ཨིན་ཊེན་ཤན་བོ་ཀི་ལེར་མཛད་ཀི་ལ་དྭགས་སི་ཀ་ནས་ཀ་ནེ་རེ་སི་ཌེནཊ་ལ་མ་ནེ་ཇོབ་བཏང་ཅེས་མན་ཞུ་ཁན་བོ་ལག་མོ་མཛད། ཉམ་པོ་ཏེ་རི་ཀྲུཊ་མེནཊ་རུལ་བོའི་ནང་ང་CEOLHDC ལེ་ཀར་གིལ་ཞུས་ཏེ་མེན་ཤན་མཛད་ཀ་བོའི་ཀ་ནེ་ཀའུན་སིལ་སི་ཊེག་པོའང་ཏེ་ནང་ང་སེབ་མཛད་དེ་བོར་ར་མཛད། ད་པབ་ལིག་གི་ནང་དྲི་བ་ཏེ་བོ་ཡོངས་ཀི་རེ་སི་ཌེནཊ་ཨོཕ་ལ་དྭགས་པོ་སུ་ནོག་ཏེ་བོ་མེན་ཤན་མི་རུག་ཞུས་ཏེ་ཏེ་བོ་སི་ཊེབ་གཉིས་པ་བོའི་ཀ་རེ་སི་ཌེནཊ་ཨོཕ་ལ་དྭགས་པོ་ཌི་ཕའིན་ཆ་ཅེས་ཨིན་ནོག། ཀ་ཟུག་ཤེབ་ཨིན་ཕོརམ་ཞིག་གི་ནང་ཆ་ནག་ཏེ་བོ་མགྱོགས་པ་མི་མང་སི་མདུན་ལ་ཡོང་ཅེས་ཨིན་ནོག། ཏེ་ནེ་ཏེ་བོའི་ནང་ཀ་མི་པི་ཤི་བིང་ངད་ན་ང་ཏང་ཚང་མ་ལོག་སེ་ཏེ་བོ་རྒྱབ་འགལ་ཅོ་ཅེས་ཨིན་ནོག། ཡང་ཏེ་བོ་བིངས་ཏེ་སྟིང་ནེ་མ་ནེ་ཀ་མི་པི་ཤི་ལུས་སེ་ད་མེད་ཡུས་ཆ་ཅེས་མ་ནོག། རེ་སི་ཌེནཊ་ཨོཕ་ལ་དྭགས་ཌི་ཕའིན་སོང་སེ་སྟིང་ནེ་ཇོབ་ཚང་མ་ཨེཌ་ཝར་ཊའིཛ་ཆ་ཅེས་ཨིན་ནོག། ཏེ་བོ་དག་ས་སར་ཀར་རི་ཕྱོགས་ནང་ཨེཌ་མི་ནིས་ཊྲེ་ཤན་ནི་བེ་ཀ་ལ་སྐྱོན་ཡོད་དེ་ནོག། ངས་ཙམ་ཞིག་མདོར་བསྡུས་ཞུ་ཅེས་ཨིན། ཨེ་པེགས་བོ་ཌི་ཨི་ཟུག་ཨང་ཅི་ཡང་མོལ་ཏེ་ང་ལ་སིགས་ཤེ་ཌུལ་ཐོབ་ཚར་བ་ཇོབ་བི་ཕི་ང་ཏང་སྐབས་ཐོག་སི་ཐབས་ཤིག་ཕིན་མོལ་འདུག་པ། མོལ་ཨིན་དག་ས་ཚུགས་པ་སྐྱོད་ད་ལ་ད་ཨི་ཡང་ལེ་ཇིས་ལེ་ཅར་ནང་ཨི་པར་ན་ཡང་ངེ་ཅག་ཡང་ཐབས་ཕིན་མོལ་འདུག་པ། ཏེ་ནེ་གཞོན་ནུ་ལ་ག་ཟུག་ལོ་ཁེལ་ཚར་ངེ་ཅག་ཨི་ཐབས་པོ་མགྱོགས་པ་ཕིན་ཟེར་ཁན་མོ་ང་ནམ་ཚུགས་པ་ལེ་ཇིས་ལེ་ཅར་ཅི་ཟེར་ན་ཡུཐ་མ་མང་པོ་ཞིག་གི་ཨེཇ་ལི་མིཊ་པོའང་ལོའང་བུད་ཨིན་སོང་ཏེ་ནོག་ད་ལེ། ཏེ་ནེ་ཏེ་བོ་ཀ་ཟུག་ཤ་ཐབས་ཡོད་ལེ། ཏེ་བོ་ཀོག་ཤ་ཟུག་ཅོ་ཅན་ཡ་ཏེ་བོ་རི་ལེག་སེ་ཤན་ཅིག་ཕུལ་ཅེས་ནོག་ག་ཡ་ཀོག་ཤི་ནོག་མོལ་ཁན་མོ་ལེ། ཨི་སྐོར་ལ་ཤ་ང་ལ་ང་ཏང་MP སཱབ་ཡང་ང་ཏང་སི་ཊེཊ་མེནཊ་ཐོང་ཕིན་ལེ། ཡུ་ཊི་ཨེཌ་མི་ནིས་ཊྲེ་ཤན་ཕྱོགས་ནེ་ང་ཏང་ཡོངས་ལེ། གལ་ཏེ་སུ་ཞིག་ཨི་པི་རི་ཡོཌ་ནང་ཨོ་ཝར་ཨེཇ་ཐ་ན་ཏེ་བོ་ཨེག་ཟེམ་ཤན་ཅོ་དགོས་ཏེ་ང་ཏང་ལོའི་ཚད་པོ་སྐྱེད་ད་དགོས་ཁན་བོ། ཏེ་སོང་པ་སང་ངའི་བསམ་པའི་ནང་ཏེ་ཐོག་ང་ཏང་ཙམ་ཞིག་སིལ་ཁན་ནི་ཐུག་ཏེ་འུ་ལ་ནམ་སོགས་སྐྱོད་དགོས་ཤེས་མ་ནོག་ལེ། ཐོ་རེ་ཏེ་ནེ་ནམ་རི་ཀྲུཊ་མེནཊ་པྲོ་སེས་ང་ཏང་རེ་སི་ཌེནཊ་བོ་ཐག་ཆོད་ད་ཅིག་རི་ཀྲུཊ་མེནཊ་པྲོ་སེས་ཆ་ཅིག་ཏེ་ཀ་ནེ་ཁོང་ཨེཇ་ཨེག་ཟེམ་ཤན་ཁོང་ཐོབ་ཅེས་སི་ཁོང་། ཀ་ལེ་ཡ་ལེ། ཨིན་ནའང་དག་ས་ང་ཏང་གོ་མ་ཨོ་རི་ཇི་ནལ་ཌི་མཱནཌ་བོ་ང་ཏི་ཡོད་པིན་ལེ། ཡུ་ཊི་ཝིད་ལེ་ཇིས་ལེ་ཅར། ད་དག་ས་ཡང་ཏེ་ཀ་ལོགས་སེ་ལེབ་ཁན་ཅོས་ཡ་ལེ། ཉམ་པོ་པ་ལས་སེབ་གཱརཌ་ཤེ་ཌུལ་ཀ་ཟུག་ཞིག་ས་ལ་ནང་མོ་ལ་ནོག། ཅིག་ད་དག་ས་ང་ཏང་ལེ་ནང་ང་ཆོས་དང་ཤེས་ཏེ་འུ་སྐྱོང་ཚང་མ་ཀོན་སེན་སས་ཤིག་སྐྱོད་སྐྱག། ཏེ་ནེ་གཉིས་པ་ད་ཀར་གིལ་ཡང་ཉམ་པོ་མཇལ་ཏ་སལ་དགོས་ས་ལེ། སོང་པ་ཏེ་བོའང་ཀོན་སེན་སས་ཆ་ཅེས་པོ་ཁག་ཅན་སྐྱོད་ད་འགྲོ་མ་ན་ང་ཏང་རང་ནང་ཁུག་ན་ཚད་ཚད་ན་ཁ་ཐོག་ཀོན་སི་ཌར་ཅོ་ཅེས་ལའང་པྲོབ་ལེམ་སྐྱོད་ད་འགྲོ་ལེ། ངས་ཞུ་ཅེས་པོ་ཏེ་བོ་ཨིན་པ་ལེ། ཏེ་ནེ་ཁ་ཏང་ང་ཏང་སི་ཊེཊ་ཧུཌ་ཨི་ཕི་ཡ་མོལ་བཏང་ན་ཅི་ཆ་ཅེས་ཡོད་ཀྱག་ལེ། ལེ་ཀར་གིལ་ཚང་མ་ཏིག་ཌིལ་ལེ་ནང་སི་ཊེཊ་ཧུཌ་ཨི་ཕི་ཡ་ཅི་ཟེར་ན་ཡུ་ཊི་གུན་ནི་ནང་ལེ་ཇིས་ལེ་ཅར་ཡོད་ནང་མ་ཅི་ཚང་མ་སལ་པེག་ན་ལག་མེག་མེད་ཁན་ཅིག་ང་ཏང་ལྡི་ལི་ནང་མཐོང་ནི་ནོག། བར་བར་ལེབ་ཊེ་ནེནཊ་ག་ཝར་ནར་ནང་CM གཉིས་ཀའི་ནང་འཛིང་མོ་ཆེན་ལོ་མང་པོ་ནེ་ཕར་ལ་ལུས་སེ་ནོག། འོ་ཏེ་བོ་ནི། ད་ང་མི་ཊིང་ནང་ང་ཅི་ཨི་སྐོར་ལ་མ་ཞིབ་ས་ང་ཅི་གྲོས་བསྡུར་སོང་ལ་སོང་། ཏེ་ན་སོ་སྤེ་ཡོངས་ང་ཏང་སི་ཊེཊ་ཧུཌ་ཨི་ཕི་ཡ་ཟེར་ཏེ་ཟེར་ཁན་ལེ། ཏེ་བོའི་ཀ་ཌིས་ཀ་ཤན་ལ་སོང་ང་ཅི། ང་ཅི་བསམ་པའི་ནང་ཏེ་བོ་ཡོངས་ལེ། དག་ས་ང་ཏང་སི་ཊེཊ་ཧུཌ་ཟེར་བཏང་ན་ང་ཏང་ཐུགས་ཀྱི་སུ་ནོག་ཇམ་མུ་ཀ་ཤི་མིར་ཡུ་ཊི་བོ་མ་རྒྱ་ཆེན་མོ་ནང་ཏེ་ནེ་ཏེ་བོ་མ་འཇིག་རྟེན་གང་པོའི་ནང་མ་ནེ་ཨི་ཤུ་ཆེན་མོ་ཞིག་འདུག་ཇམ་མུ་ཀ་ཤི་མིར་རི་གཏོང་ས་བོ་ལེ། ཏེ་བོ་སི་ཊེཊ་ཧུཌ་བཏང་བཏང་ཞིག་ཏེ་ནེ་ང་ཏང་ལ་དྭགས་སི་ང་ཏང་སི་ཊེཊ་ཧུཌ་ཨི་ཀ་ང་ཏང་དག་ས་ནེ་ཕར་ལ་ཅི་ག་ཟེར་ན་ཤ་ཡད་ཏེ་བོ་ང་ཏང་ཏེ་ནང་ཁག་པོ་ཞིག་ཆ་ཅེས་སི་རོགས་བསམ་ཁན་མང་ཞིག་བསམ་ལེ། ཨིན་ནའང་ཏེ་སི་ཊེཊ་ཧུཌ་ཨི་སྤེ་ར་ཐག་ཆོད་དེ་བིང་ལེ། ཏེ་ནེ་ཇམ་མུ་ཀ་ཤི་མིར་ལ་ནམ་སི་ཊེཊ་ཧུཌ་ཐོབ་པ་ཅིག་ཉམ་པོ་ཏེ་ནེ་ལ་དྭགས་སི་ང་ཏང་སི་ཊེཊ་ཧུཌ་ཨི་ཌི་མཱནཌ་ང་ཏང་ཅོ་ན་འགྲིག་ཅེས་ནོག་ཟེར་ཁན་ཏེ་བོའི་ཀ་ང་ཅི་གྲོས་བསྡུར་སོང་སྟེ་ནོག། ཀ་ལེ་ཏེ་ནེ་ཀ་ཟུག་ཧ་ལ་ལེ་དག་ས་ཡུ་ཊི་ཝིད་ལེ་ཇིས་ལེ་ཅར་ཧ་ལ་ལེ་ངེ་ཅི་ལཱསྚ་ཨི་ཟུག་པོ་བོར་ཏེ་འཇུ་ཡ། ཏེ་ནེ་ཡུ་ལཱསྚ་ཨིན་ན་ཡ་ཨིན་ན་ཡང་སྟིང་ཞིག་ན་ངེ་ཅི་ཨིན་ན་འགྱུར་བ་ཁྱོང་ཅེས་ཨིན་ལེ། ཏེ་ཅི་ཟེར་ན་ངེ་ཅི་ཨིན་ན་མ་ལབ་གོ་མ་ཡ་སིགས་ཤེ་ཌུལ་ཏེ་ཀ་ན་སེབ་གཱརཌ་ད་ཡུ་ཊི་ཝིད་ལེ་ཇིས་ལེ་ཅར་ད་ཨིན་ན་ལཱསྚ་ཐག་ཆོད་ཨིན་ན་ཀི་ཡང་ཨིན་ན་ངེ་ཅི་སྟིང་ན་ཡང་རྒྱབ་འགྱུར་ཆ་ཅེས་ཨིན་ནོག་ལེ། ལཱསྚ་ཐག་ཆོད་ཅིག་མ་ནེ་ཡོང་ཅེས་མ་ནོག་ལེ། དག་ས་ར་ང་ཏང་སྤེ་ར་བི་ཨིན་ནི་ད་བེ་ནོག། ང་ཏང་ཡུ་ཊི་སི་ཊེཊ་ཧུཌ་ཨི་ཕི་ཡང་ཟེར་ཅེས་ཨིན་ནོག་ཟེར་ཁན་བོ་ཏེ་བོ་ཌི་མཱནཌ་བོ་ཡོང་ཅེས་ཨིན་ནོག་ཐོ་རེ་ང་ཏང་ཡུ་ཊི་ཝིད་ལེ་ཇིས་ལེ་ཅར་ན་ང་ཏང་ཚང་རིག་ཅིག་ག་ཆ་མེད་ན་ལེ། ཇམ་མུ་ཀ་ཤི་མིར་པ་སི་ཊེཊ་ཧུཌ་ཐོབ་པ་ན་ཏེ་སི་ཀིམ་ཙོགས་གུན་ལའང་ཏེ་པོ་པུ་ལེ་ཤན་ཉུང་ངུན་ཞིག་ག་སི་ཊེཊ་ཧུཌ་ཐོབ་སྟེ་ཀྱག་ལེ། ཤ་ཡད་གོ་ཝར་མེནཊ་ཨོཕ་ཨིན་ཌི་ཡ་ཏེ་ཏུས་ང་ཏང་ལ་དྭགས་སང་སེན་སི་ཊིབ་ང་ཏང་ཨི་བོར་ཌར་རི་ཇན་སོང་པ་སང་ཏེ་བོ་ང་ཏང་ཧ་ག་རང་ཆ་ནོག་ཤ་སི་ཊེཊ་ཧུཌ་རང་ཐོབ་ཨིན་ན། ཏེ་དག་ས་ཨི་རྒྱུ་རིན་འདུག་ཅེས་པོ་ང་ཅི་མི་ཞིག་ང་ཏང་རང་འདོད་དེ་ཕི་ཡ་ཡ་རིང་ཞིག་གོ་ས་ཐོབ་ཅེས་སི་ཕི་ཡ་ང་ཏང་ཚང་མ་རྒྱུ་རིན་མ་ཐུབ་ཀྱག་ལེ། ང་ཏང་དེ་རིང་ཨེ་པེགས་བོ་ཌི་བརྒྱུད་དེ་ང་ཏང་ཨི་དེ་རིང་ཚུགས་པ་ལྟ་བ་རྒྱུ་རིན་ཡོད་ན་ལེ། ལ་དྭགས་སི་མི་མང་ནང་ལ་དྭགས་སི་ཡུ་ཊི་ང་ཏང་ཐོག་ག་ཙམ་ཉན་ང་ཏང་ དབང་ཆ་མང་ང་ཐོབ་ཅེས་ང་ཏང་ཡོང་ཅེས་ཅན་ནི་མ་འོངས་པ་ང་ཏང་བརྟན་པོ་གྱུར་ཅེས་ཏེ་བསམ་པ་མ་གཏོགས་ཡིན་ན་ཡང་ཅང་མེད་ཀྱག་ལེ། ཏེ་བོ་ནང་ཁོ་ང་ཏང་ཅི་པོ་ལི་སི་ཞིག་ཚོ་ན་ང་ཏང་ཕི་ལེག་སི་བི་ལི་ཊི་ཡོད་ན་ཤ་ཏེ་བོ་ཅང་སྐྱོན་ཅིག་མ་ནོག་ང་ཏང་ལེ། ཁོ་གྱུར་རིན་འདུག་ཅེས་པོ་ཅི་ག་ཅིག་མ་ནོག་ང་ཏང་ལེ། ད་ཏེ་གྱུར་རིན་འདུག་ཅེས་སི་རང་ང་དོན་དག་ཞིག་ཡ་ཡོད་ན་རང་ང་ཅི་ག་ཅིག་ཡ་ཅོ་ཡོད་ན་ནི་ཏེ་བོ་ཁོ་ང་ཏང་མི་མང་ཚང་མའི་དུན་ལ་ང་ཏང་ལེབ་ཆ་ཅེས་ཟེར་ནོག། སོང་པ་སང་ཨེ་པེགས་བོ་ཌི་བར་བར་ང་ཏང་ཞུས་པིན་ལེ། ཨི་བེ་ན་དག་ས་ང་ཏང་སི་ནི་ཡར་མེམ་བར་ཡོད་ཀྱག་ལེ། སི་ནི་ཡར་ནང་འདུག་སེ་རི་ཊ་ཡར་སོང་ཚར་ཀ་ཡོད་ཀྱག་ལེ་ང་ཏང་། ད་དག་ས་ང་ཏང་ཚང་མའི་ཚེར་ཀ་བོ་མ་འོངས་པའི་ལ་དྭགས་སི་ནང་ཡོང་ཅེས་ཅན་ནི་ང་ཏང་མི་རིགས་ཀུན་ལ་ཏེ་ནེ་མ་ཌིག་ནི་ཊི་རང་མཉམ་པོ་ང་ཏང་ལ་དྭགས་པའི་ཚུལ་ལ་རྒྱ་གར་རི་མི་སེར་རི་ཐོག་ལ་ང་ཏང་མི་སེར་བུ་ཏང་ང་ཏེ་ནེ་ང་ཏང་ན་སུ་མ་བདེ་མོ་ཞིག་ཆགས་དགོས་ཟེར་ཁན་བོ་ང་ཏང་ཚང་མ་སེ་ཀྱོར་ཅིག་ཅིག་ག་ཆགས་དགོས་ང་ཏང་། ཏེ་བོ་ང་ཏང་མཐོང་ཚུལ་ང་ཏང་ཚང་མས་ཀ་ཟུག་གཟིགས་ནང་ལེ། དེ་རིང་རྒྱ་གར་རི་རྩ་ཁྲིམས་མི་ནང་ལྟར་ཏེ་སྲུང་སྐྱོབ་ནང་ཏེ་ཚང་མ་ང་ཏང་ཐོབ་ཉན་ཅེས་ཟེར་ནོག་ལེ། ཅི་ང་ཏང་ཧིན་དུ་ཡིན་དགོས་ལེ། ཅི་ང་ཏང་མི་གྲངས་ཉུང་ང་གུན་ནི་ཡིན་དགོས་ལེ། ཙམ་ཞིག་ཏེ་ནེ་ང་ཏང་ཏེ་ཙོགས་ཤིག་ཤད་མ་ནེ་ཡང་གཏོང་ཞིག་ནེ་ཐོབ་ཅེས་ཟེར་ང་ཏང་མ་རེ་བ་ཆོ་ཉན་ཅེས་མི་ཀ། ཏེ་སོང་པ་ང་ཏང་ལ་དྭགས་སི་མི་མང་སི་ནང་ཡུ་ཊི་ང་ཏང་རོགས་དོན་ནེ་ཕི་ཡ་ལྟ་བ་གྱུར་འདུག་ནང་ཏེ་བོ་ཅང་ང་ཏང་གལ་ཅིག་མ་ནོག་ས་བ། ཁོ་ཏེ་ད་ང་ཏང་ཐག་ཆད་ཆད་ཅིག་ང་ཏང་ཏེ་སི་ཊྲག་ཅར་ཚང་མ་འགྲུབ་ཅེས་ཟེར་ནོག་ལེ། ཡ་ལེ། ཏེ་ཉེ་ཞ་ར་དག་ས་ང་ཏང་རྩ་ཁྲིམས་མི་སྤེ་ར་ཁྱོང་ཁན་ནོག། ཡ། རྒྱ་གར་ང་ཏང་མང་ལུགས་སི་ཕྱིར་ཀ་ཡོད་ཁན་ནི་ཡོད་ཅིག་ནོག། ཡ་ལེ། རྒྱ་གར་རི་རྩ་ཁྲིམས་མ་བརྟན་པོ་ཞིག་ང་ཏང་ཡོད་དེ་ནོག་ལེ། ཐོ་རེ་ཨི་ལེག་ཤན་ཆ་ཅིག་ཆ་ལེ་ཇི་སི་ལེ་ཅར་རི་ཕི་ཡ་ཆ་འགྲོ་ད་ཨེམ་པི་ཕི་ཡ་ཆ་འགྲོ་མང་ལུགས་སི་ཕྱིར་ཀ་ནང་ཅིག་ང་པོ་ལི་ཊི་ཀལ་པར་ཊི་གུན་ནི་བེ་སིས་སི་ཀ་ང་ཏང་ཨི་ལེག་ཤན་ཆ་ཅེས་ཟེར་ནོག་ལེ། ཐོ་རེ་ཀ་པོ་ལི་ཊི་ཀལ་པར་ཊི་ཏེ་ན་ཀ་མེ་ཇོ་རི་ཊི་ཐོབ་ན་ཏེ་བོ་ཐོ་རེ་ང་ཏང་གཞུང་ཚུགས་པ་ཟ་ཅེས་ཟེར་ནོག་ལེ། ད་ཏེ་བོ་ན་སི་ཨེམ་ཀར་གིལ་ནེ་གྱུར་ར་ད་སི་ཨེམ་ལེ་ནེ་གྱུར་ར་ད་ཏེ་བོ་པར་ཊི་ཁོ་རང་ལྟ་བ་ནང་པར་ཊི་ཡ་སྲུང་སྐྱོབ་ཡོད་ཁན་ནི་ནང་བཞིན་ཅིག་ཌེ་མོ་ཀེ་རེ་ཊིག་སིས་ཊེམ་ཅིག་ན་ཆ་ནོག་ལེ། ཀར་གིལ་ནང་ཡོང་སྲིད་ཅེས་ཟེར་ནོག་ལེ་ནེ་ཡོང་སྲིད་ཅེས་ཟེར་ནོག་ལེ། ད་ཏེ་བོ་སི་རིག་ང་ཏང་ཅིག་པེ་ཕི་ཡ་མ་ནོག། རྒྱ་གར་ནང་པེ་ན་ང་ཏང་དེ་རིང་ང་ཏང་ཡོད་དེ་ནོག། སོང་པ་སང་ཨི་ཌེ་མོ་ཀེ་རེ་ཊིག་སིས་ཊེམ་བེ་ན་ང་ཏང་ཏེ་ཚེ་སོམ་པོ་ཡོང་ཤེས་མ་ནོག་ཏོ་ལེ། ད་ཨི་བེ་ན་ང་ཏང་ཏེ་ཏན་ཏན་ཐོ་རེ་ང་ཏང་སྤེ་ཏང་ན་ང་ཏང་ལེ་ཇི་སི་ལེ་ཅར་ང་ཏང་ཐོབ་ཅེས་ཆ་ན་ཏེ་ལེ་ཇི་སི་ལེ་ཅར་རི་སི་ཊྲག་ཅར་རི་ན་ང་ཏང་ཚང་མས་ཏེ་བོ་ནན་ཏན་མཛད་དོ། ཨི་ལ་དྭགས་སི་ན་ཙམ་ཞིག་ང་ཏང་ཡུ་ཊི་ན་ཙམ་ཞིག་ཤེ་ཌུལ་ཊྲའིབ་ཡོད་ལེ། ང་ཏང་ཤེ་ཌུལ་ཊྲའིབ་བརྒྱད་ཡོད་ལེ། དག་ས་ང་ཞའི་དུན་ལ་ཨེ་པེགས་བོ་ཌི་ཆུང་ད་ང་ཏང་ཤེ་ཌུལ་ཊྲའིབ་སྣ་ཚོགས་སུ་ནི་ང་ཞའི་ཀ་ཅི་ག་ལེབ་རི་པི་རི་ཛེན་ཊེ་ཤན་ལེབ་ལེ། ཏེ་ཡོང་ཅེས་ཆ་ནེ་ཏེ་བེ་ན་ཁོང་ཚང་མ་རི་པི་རི་ཛེན་ཊེ་ཤན་འདྲ་འདྲ་ཡོང་ཟེར་ཁན་བོ། ཏེ་ཙམ་ཞིག་ཤེ་ཌུལ་ཊྲའིབ་བརྒྱད་ཡོད་ལེ། ཏེ་བརྒྱད་ཀ་ག་ཏེ་ཁོང་ཨི་ལེག་ཤན་བརྒྱུད་དེ་ཡོང་ཅེས་མེད་ན་ཊེ་རི་ཊོ་རི་ཡལ་ང་ཏང་ཀོན་སི་ཊི་ཊུ་ཨེན་སི་ཅོས་ཏེ་ཐོབ་ཅེས་མེད་ན་ཏེ་གུན་ལ་རི་ཛར་ཝེ་ཤན་ཡོང་དགོས་ཐག་ཆོད། ཏེ་བེ་ཀ་ང་ཏང་ཟོར་བཏང་ཅེས་ཟེར་ནོག་ལེ། ང་ཏང་ལ་དྭགས་སི་ན་སུ་ཞིག་ང་ཏང་ལུས་མི་འདུག་ཅེས་ཊྲའི་བལ་ཚང་མའི་རི་པི་རི་ཛེན་ཊེ་ཊིབ་ཏེ་ལེ་ཇི་སི་ལེ་ཅར་བོ་ཌི་ལེ་ཇི་སི་ལེ་ཊིབ་བོ་ཌི་ནང་ཌི་སི་ཤན་མེ་ཀིང་ནང་ཡོང་དགོས་ཤེས་པོ་ཏེ་ང་ཏང་ནན་ཏན་ཅོ་ཅེས་ཟེར་ནོག། བ་ཀི་སི་ཨེམ་སུ་གྱུར་ཨིན་ཏེ་ཚང་མ་ང་ཏང་པོ་ལི་ཊི་ཀལ་པར་ཊི་ལྡ་ནེ་ཀ་ཨི་ལེག་ཤན་སོང་སྟེ་སྟིང་ནེ་སུའི་མེ་ཇོ་རི་ཊི་ཐོབ་པ་ན་པར་ཊི་ཀམ་པལ་ཤན་ཧི་སབ་པར་ཊི་པོ་ལི་སི་ཧི་སབ་ཁོང་ང་ཏང་གཞུང་ཚུགས་སེ་ཚེ་ཀ་ཀ་ཟུག་ཡང་ཡུ་ཊི་ནང་སི་ཊེ་ཊི་ནང་ཆ་ང་ཏང་ལ་དྭགས་ཡུ་ཊི་ནང་ཏེ་ན་ཆ་ཅེས་ཟེར། ད་ལེ། ཏེ་ནེ་སིགས་ཤེ་ཌུལ་ལ་སོང་ཡུ་ཊི་བིད་ལེ་ཇི་སི་ལེ་ཅར་བོ་ཡ་ལ་རིགས་སྔ་ལ་ཨིན་པིན་ཡ་ལེ། ཏེ་ཨེ་པེགས་བོ་ཌི་ཕྱོགས་ནེ་སྔ་ལ་འགྲོ་དོན་བོ་ཨིན་པིན། ཡོད་དེ་ལེ། ང་ཏང་ངོ་མ་ནེ་ང་ཏང་ཐུག་གི་སོང་ང་ཏང་གོ་མ་ཨོ་རི་ཇི་ནལ་ཌི་མཱནཌ་བོ་ང་ཏང་ནམ་ནེ་ཕར་ལ་གོ་མ་འགོ་འཛུགས་སོང་པ་ནེ་ཕར་ལ་ཡུ་ཊི་བིད་ལེ་ཇི་སི་ལེ་ཅར་ང་ཏང་ལ་ཡོད་དེ་ནོག། སིགས་ཤེ་ཌུལ་ལི་པྲོ་ཊེག་ཤན་བོ་དག་ས་ང་ཏང་ང་ལ་ཞུས་ཀ་ཏེ་ན་ཐེ་ཚོམ་མ་ནེ་བོ་ར་མ་རེད། སིགས་ཤེ་ཌུལ་ལི་ནང་ང་ཏང་སར་ཀར་རི་ཐོག་ནེ་ང་ཏང་ཊྲའི་བལ་ཨིན་ཅེས་པེ་ཇ་ཏེ་ད་ཏེ་སིགས་ཤེ་ཌུལ་ལི་ཏེ་པྲོ་བི་ཞན་ནི་ནང་ང་ཏང་ཏེ་བོ་སེ་ཀྱུར་ཆ་ན་ཏེ་བོ་ཨེབ་སོ་ལུཊ་ང་ཏང་ཏེ་བོ་སེཕ་ཊི་ང་ཏང་ཡོད་དེ་ནོག་ལེ། ད་དེ་རིང་སིགས་ཤེ་ཌུལ་མེད་ནང་ལེ་ཏེ་སེཕ་ཊི་བོ་ང་ཏང་ཏེ་སེ་ཀྱུ་རི་ཊི་བོ་ང་ཏང་ཡང་ཤེ་ཌུལ་སོ་མ་ཞིག་གྱུར་ཏེ་ང་ཏང་ཆ་ན་ཏེ་བོ་ང་ཏང་ཏེ་ན་སིགས་ཤེ་ཌུལ་ནང་ལ་ཨིན་ཀམ་ཙོགས་སེཕ་ཊི་ང་ཏང་ཐོབ་སྟེ་ནོག། ང་ཏང་སེཕ་ཊི་ཐོབ་ཅེས་ཟེར་ནོག། སིགས་ཤེ་ཌུལ་ནང་ལ་ཅི་ཡ་ཟེར་ང་ཏང་སེ་ཀྱུ་རི་ཊི་གི་མང་ཆེ་ང་ཏང་ཚང་མས་ཅི་ག་ན་ནང་བའི་ནང་ཏེ་བོ་ཡོད་པས་ས་ཀྱད་དེ་ཐོག་ང་ཏང་མལ་ཀེད་ང་ཏང་འདྲ་འདྲ་ཡོང་དགོས། ཇོབ་བི་ཐོག་ནེ་ཡོང་དགོས། ང་ཏང་ཀལ་ཅར་རང་ལེང་གུ་ཨེཇ་ཏེ་བོ་ནི་སྲུང་སྐྱོབ་ཨིན་ཝའི་རོན་མེནཊ་སྲུང་སྐྱོབ་ཏེ་ཚང་མ་ཏེ་བོ་ང་ཏང་ཁོ་སིགས་ཤེ་ཌུལ་ལ་རྩ་ཁྲིམས་མི་ཁག་ཅིག་ཨིན་ནོག་ལེ། ཡང་ཤེ་ཌུལ་ཅིག་གྱུར་ན་ཏེ་བོ་རྩ་ཁྲིམས་མི་ཁག་ཅིག་གྱུར་ཅེས་ནོག། རྩ་ཁྲིམས་མི་ལ་ང་ཏང་ཏེ་པྲོ་བི་ཞན་བོ་ང་ཏང་ཐོབ་པ་ན་ཏེ་བོ་ང་ཏང་སེཕ་ཨིན་ནོག། སིགས་ཤེ་ཌུལ་ནང་ཐོབ་ཁན་ཙོགས་ཤིག་ང་ཏང་། ག་ལེ་ད་ཐོ་རེ་ཡ་ལེ། ང་ཏང་ཧོམ་མི་ནི་སི་ཊྲི་ནང་ཞལ་ལྟ་སྐྱོད་ད་ཅིག་ན་ཙ་པིག་ཊའིམ་ལའིན་ཅིག་ཕི་ཡ་ཞུ་བ་ཕུལ་ཅེས་ཟེར་ན་ག་ཟུག་ཤིག་ལེ། ཅི་ཟེར་ན་ཌི་མཱནཌ་ཅིག་མཛད་དེ་བཞུགས་སེ་ལོ་ལྔ་བཅུ་ཅིག་བུད་ད་ན། ཏེ་ཡ་མ་ན་ང་ཏང་མང་པོ་ཅིག་ཚར་ཆ་ཅེས་ཡ་ཀལ་ཅར་རི་ཐོག་ན་ཨིན་འགྲོ་ཅི་གཏོང་ཅིག་ཨི་ང་ཏི་ཏེ་སྲུང་སྐྱོབ་ཀུན་ཨི་རོཌ་སོང་སྟངས་ཅེས་མ་ནོག་ལེ། ཨི་ཌི་མཱནཌ་ནོ་ལིང་གར་ཆེན་ལུས་ནི། ང་ཏང་ཡུ་ཊི་ཟེར་རིན་ཅང་ང་ཏང་མི་རབས་ཤིག་ང་ཏང་ཐོབ་སྟེ་ནོག་ལེ། ཨ་ཕེར་ང་ཏང་ཐོབ་སྟེ་ནོག་ལེ། ཡེ་ས་མེད་ན་ཨི་བ་ང་ཏང་མ་ཐག་ཆོད་དུ་མང་པོ་འགོར་ཆེན་མ་ནོག་ལེ། དེང་ཅུ་བའི་མི་ཊིང་ན་ཧོམ་མི་ནི་སི་ཊར་ཁོང་རང་འུ་ར་ང་ཚོ་ཁོང་ཀ་ལོ་ཁེལ་ར་ཁོང་ཀ་ཟུག་ང་ཏང་ཨི་ཤུ་རེན་ཞིག་ས་ལེ། ད་ངི་ཆེ་ན་མོལ་པིན་མོལ་ཅེས་ད་ཨི་ཀ་ཏེ་ཟ་ནེ་ང་ཏང་ཨི་ཨི་ལེག་ཤན་ཡོངས་ང་ཏང་ཨི་ཀོ་བིཌ་རེ་ཇ་སྟེ་ང་ཏང་ཆ་མ་ཐུབ་པ་ནོག། ང་ཏང་ད་འོ་སི་རིས་བོ། ང་ཞ་མ་རེ་བ་རག་ལེ་ཡུ་མ་མགྱོགས་པ་ན་མགྱོགས་པ་ང་ཏང་ཡི་ཕྱིར་ཁ་སྤེ་ར་ཐག་ཆད་ཕྱིར་ཁ་འགོ་འཛུགས་ཆ་ཅིག་མ་ནེ་དུས་ཉུང་ངུ་ནེ་རང་ང་ཏང་ཡི་ཀ་ཐག་ཆད་ཆེ་ན་སོང་མ་རག། ཀ་ལེ་ཡུ་ཊི་ཌི་མཱནཌ་བོར་ཟེར་ནེ་ཏེ་ནེ་ང་ཏང་ཅི་ན་ང་ཏང་སི་ཊེཊ་ནང་ཁོ་ཇེ་ཨེན་ཌ་ཀེ་སི་ཊེཊ་ནང་ཁོ་བཞུགས་པ་ཏེ་ཊའིམ་མེ་ཀ་ང་ཏང་370ཡང་35A ཟེར་ཁན་ཅིག་ཡོད་པ་སང་ང་ཏང་ཌི་མཱནཌ་བོ་བོར་ནང་ཀལ་ཅར་ནང་ཏེ་བོ་ནེ་ཀ་ཙ་པིག་ང་ཏང་ཨི་ཟུག་ཡོད་ཏེ་ནོག་པ་ལེ། དག་ས་ཨི་ཊའིམ་མེ་ཀ་ང་ཏང་ཡུ་ཊི་ཨོ་པན་སོང་ཏང་པ་སང་ད་ཨི་ཟུག་སེཕ་གཱརཌ་ཅང་མེད་པ་ཏེ་ཌི་མཱནཌ་བོ་བོར་ཨིན་བོར་ཨིན་དུས་ད་ཏེ་ནེ་མེན་ལེནཌ་ནེ་ང་ཏང་མི་གུན་མང་པོ་ཡོང་ཅེས་ནང་ཏེ་ཨི་ཟུག་པོ་འཇིགས་སྣང་པོ་མང་པོ་ལུས་ཤེས་མ་ནོག་ལེ། ཏེ་ང་ཏང་དག་ས་ང་ཏང་ཌོ་མི་སའིལ་སྤེ་ར་སལ་ཏེ་ནོག་ལེ། ཇོབ་སེ་ཀྱུ་རི་ཊི་ང་ཏང་ཤེ་ཌུལ་སིགས་ཤེ་ཌུལ་ལི་ནང་བཞིན་ཁྱོང་ང་ནོག། ཏེ་བོ་ཆ་ཅིག་ཏེ་སེཕ་ཊི་ང་ཏང་ཐོབ་སྟེ་ནོག། 370 ཡང་ཁོ་རང་སོ་སོ་ཞིག་ཨིན་ནོག་ལེ། 35 ཡང་ད་ཏེ་པྲོ་ཊེག་ཤན་བོ་ང་ཏང་སལ་ཅེས་ཤིག་ང་ཏང་སིགས་ཤེ་ཌུལ་ཟེར་ཀ་ང་ཏང་ནི། སིགས་ཤེ་ཌུལ་ཁོ་རང་ནང་མན་པ་ང་ཏང་ལེནཌ་ནང་ཏེ་བོ་ང་ཏང་ཐོབ་པ་ན་ཨི་ཟུག་ང་ཏང་སིགས་ཤེ་ཌུལ་ཅོ་ཅེས་སི་ནོག། ང་ཏང་སྤེ་ར་ན་སིགས་ཤེ་ཌུལ་ཁོ་རང་བཏང་ན་ཏེ་གི་སིགས་ཤེ་ཌུལ་ཀ་ཏེ་ང་ཏང་ན་ཀའུན་སིལ་བོ་གྱུར་ར་ད་ལེ། ཀའུན་སིལ་བོ་ཨིམ་པ་ཝར་ཆ་ཅེས་སི་ནོག། ཏེ་ཀ་ནན་མ་ལེ་ཇིས་ལེ་ཊིབ་ལེ་ཅེས་ཅིག་ཡོད་དེ་མ་ནེ་ང་ཏང་ཡང་ཚང་མེ་ན་ཏེ་ནེ་ང་ཏང་ནང་མེ་དག་ས་ཚོ་ང་ཏང་ཆ་ཉན་ཅེས་སི་ནོག། ཏེ་སོགས་པ་ངས་བསམ་པ་ན་ཨིན་ན་ཅང་ཐེ་ཚོམ་ཟ་ཐོག་ཞིག་མན། ཨན་ཨེམ་པློའི་མེནཊ་ཀ་སྟིང་ཅུ། དག་ས་ཀ་ལེ་མ་ཏང་ངེ་བས་ངས་ཙ་པིག་ཞིག་སྐྱོ་བས་ཅུན་ས། ཅི་ཟེར་ན་སྤེ་ར་བོ་མི་མང་ཟེར་ན་ལག་མོ་ཆ་བོ་ཤེས་པོ་ཁག་ཅན་ནི་ནོག། ངེ་ཞེ་དྲི་བ་བོ་ཏན་ཏན་ལ་ནོག། ང་ཏང་ཌི་མཱནཌ་ཅིག་ཅོ་ནོག། ཀོན་སི་ཊི་ཊུ་ཤ་ནལ་སེཕ་གཱརཌ་ཨལ་ཊི་མེ་ཊ་ལི། ཏེ་བོ་སྒྲུབ་པ་ལ་ལོ་མང་པོའི་འགོར་ར་ན་ཏེ་ཚག་པ་ཅི་ཚང་མ་ཚར་ཆ་ཅེས་མེད་ནོག་ཨ་ཞུ་ཁན་ཅིག། ལེ་ཀིན་དག་ས་ང་ཏིའི་མདུན་ལ་ངོ་སོད་ན་ཚུལ་ཏེ་བོའང་ནོག། ང་ཏིའི་ལག་པའི་ནང་ཅང་མེད་དེ་ནོག་ཟེར་ན་ཏེ་བོའང་མ་ནོག། དེ་རིང་ང་ཏང་རང་སྐྱོང་ཚོགས་པ་ལེ་ནང་ཀར་གིལ་གཉིས་ཀ་ཟིན་ད་ཡོད་ནོག། ང་ཏང་ས་ཀྱད་དེ་ཙམ་ཞིག་གི་སི་ཊེཊ་ལེ་ནེ་པ་ཝར་ཡོད་དེ་བོ་ང་ཏང་ཀའུན་སིལ་ལི་ལག་ཡོད། དེ་རིང་ང་ཏང་ཡུ་ཊི་ང་ཏང་སེ་ཀྲེ་ཊེ་རེཊ་ཚིག་ཅེས་ཨིན་འགྲོ། ཡང་ང་ཏང་རཱཇ་ནི་ཝཱས་ཚིག་ཅེས་ཨིན་འགྲོ། ཡང་ང་ཏང་ཡུ་ནི་ཝར་སི་ཊི་ཕི་ལེནཌ་ཨ་ལོཊ་མེནཊ་ཆ་འགྲོ། ཡང་ང་ཏང་ཕོར་ཨེག་ཛམ་པལ་སོ་ལར་པཱརཀ་གི་ཕི་ལེནཌ་ཨ་ལོཊ་མེནཊ་ཆ་འགྲོ། ཏེ་ཨ་ལོཊ་མེནཊ་དོ་ཚང་མ་དེ་རིང་ཀའུན་སིལ་ལི་ཀོན་ཊྲོལ་ལི་ན་ཡོད་དེ་ནོག། སྐྱོད་པ་ཅང་མེད་དེ་མ་ནོག། གཉིས་པ་ཇོབ་བི་ཀ་ཞུ་ཡོད་ན་ད་སར་ཀར་རི་ཨིན་ཊེན་ཤན་ཀི་ལི་ཡར་མཛད་དེ་ནོག། རེ་སི་ཌེནཊ་ཨོཕ་ལ་དྭགས་ཞུས་ཏེ་སོང་པ་ཡོང་ཅེས་ཅན་ཨིན་ན་ད་ཅི་ཉིས་སེ་ནང་ང་ཏེ་བོའང་ཌི་ཕའིན་ཆ་ཅེས་ནོག། སྐྱོད་པ་ང་ཏི་ལ་ག་ཀུཆ་ཧད་ཏག་སེཕ་གཱརཌ་ང་ཏི་ལ་ག་ཡོད་དེ་ནོག། ད་དག་ས་མི་མང་སེ་ཀོན་སརན་ཨིན་ནོག། ཨི་བོ་ཀོན་སི་ཊི་ཊུ་ཤ་ནལ་སེཕ་གཱརཌ་ཅོས་སེ་བརྟན་པོ་ཅོ་གོས་སོག་ཞུ་ཁན་བོ། སྐྱོད་པ་ང་ཏི་ལ་ག་ཅང་མེད་པ་ལ་ཚར་ཆ་ཅེས་ཤིག་ཀྱང་མེད་དེ་ནོག། ཏེ་འཇིགས་སྣང་བོ་མི་མང་སེ་ནང་ང་ཡོང་གོས་ཤེས་མ་ནོག། ཏེ་ངས་བསམ་པ། ཨེམ་པི་སབ་ཉེ་རང་མོལ་ང་ཏང་རང་སྐྱོང་ཚོགས་པ་གཉིས་ཀ་ཟིན་ད་ནོག། ལེ་ཀིན་ང་ཏང་ཡུ་ཊི་ཨེཌ་མི་ནིས་ཊྲེ་ཤན་ནི་ནང་6000ཀ་རོར་རི་ཕའིན་ཡོང་ནོག། ཏེ་ནང་ན་པབ་ལིག་ནུ་མ་ཡིན་ཏེ་པབ་ལིག་ཨི་ལེག་ཊེཌ་རི་པེ་ཛེན་ཊེ་ཊིབ་ལ་སྐྱག་ཅེས་པོ་སི་རིབ་240ཀ་རོར་ནོག། ཏེ་ཉེ་རང་ཅི་མོལ་ལེན། ངས་ཏེ་ཞུ་ཡིན། ང་ཏང་ཅ་ལག་མང་པོ་ཞིག་སྔན་མ་ནང་སྟིང་མེ་ན་ཀམ་པེར་ཅོ་གོས་ས་ནོག། ད་ཏེ་བོ་སར་ཀར་སུ་ཡོད་པིན་པར་ཊི་སུ་ཡོད་པིན་ཏེ་བོའི་བླེམ་མ་ནོག། ཧ་ཀི་ཀད་ཏེ་བོ་ནོག། ངའང་སི་སི་འདུག་སྐྱག། ཀ་ལེའང་བཞུགས་སྐྱག། ཀ་ཚེ་རིང་ཡང་བཞུགས་སྐྱག། ང་འདུག་ཟ་ནེ་ཀའུན་སིལ་ལི་བ་ཇེཊ་པོ་55ཀ་རོར་མ་ནེ་མེད་དེ་ནོག། དེ་རིང་བ་ཇེཊ་སྤེ་ར་ཉེ་རང་ས་ལ་ན་དེ་རིང་ང་ཏང་232ཀ་རོར་ལ་སླེབས་སེ་ནོག། ང་ཏང་ངི་ཡུ་ཊི་ཨེཌ་མི་ནིས་ཊྲེ་ཤན་ནི་ཀ་བ་ཇེཊ་སླེབས་འདུག་ཞུ་ཡོད་ན། བ་ཇེཊ་ང་ཏང་སྔན་མ་སི་ཊེཊ་ལ་ཆ་ཀྱག། སི་ཊེཊ་རི་བ་ཇེཊ་པོ་པུ་ར་ང་ཏང་ཀའུན་སིལ་ལ་བཏང་མ་ནོག། ལེ་ཀིན་སི་ཊེཊ་རི་བ་ཇེཊ་རི་ནང་ནེ་ལ་དྭགས་ལ་ཙམ་པོར་ཤན་ཐོབ་པ་ཏེ་བོ་ང་ཏང་ལྟ་ཅེས་སི་ནོག། དེ་རིང་ང་ཏང་ཡུ་ཊི་གྱུར་པ་ནེ་ཕར་ལ་ཁོ་ཨོབ་བི་ཡས་སྤེ་ར་ནོག། རང་བཞིན་ནི་སྤེ་ར་ནོག། ཡུ་ཊི་ཨེཌ་མི་ནིས་ཊྲེ་ཤན་ནང་ཁོ་རང་ངི་ཇུ་རིས་ཌིག་ཤན་ཅིག་ཡོད་ཀྱག། ཌིས་ཊྲིག་ཀའུན་སིལ་གཉིས་ཀྱང་ཁོ་རང་ཇུ་རིས་ཌིག་ཤན་ཅིག་ཡོད་དེ་ནོག། སྐྱོད་པ་དག་ས་ང་ཏང་ཅེ་ལེན་ཇིང་བོ་གཉིས་ཀ་མདུན་ལ་རིགས་ཏེ་འདུག་པ་སང་ནེ་མང་རིག་ཅེ་ལེནཇ་ནང་ཀོམ་པི་ཊི་ཤན་ངས་བསམ་པས་ན་མཐོང་སྟེ་ནོག། ང་ལ་སི་ཊེཊ་ཨེཌ་མི་ནིས་ཊྲེ་ཤན་ཁ་ཆུ་ལ་བཞུགས་པ། ཌིས་ཊྲིག་ཨེཌ་མི་ནིས་ཊྲེ་ཤན་ནི་ཡུལ་ང་ཏང་ཀའུན་སིལ་ལེ་བཞུགས་པ་སང་ནེ་མང་པོ་ཞིག་ང་ཏང་འབྲེལ་མ་ལུས་པ་སང་ཅེ་ལེནཇ་པོ་མ་མཐོང་ང་ནོག། དག་ས་མདུན་ལ་རིགས་ཏེ་འདུག་པ་སང་ནེ་ཏེ་ཀོམ་པི་ཊི་ཤན་ནང་ཅེ་ལེནཇ་པོ་ང་ཏང་མང་རིག་མཐོང་སྟེ། མང་པོ་ཞིག་གི་ཨེཇ་ལི་མིཊ་པོའང་ལོའང་བུད་ཨིན་སོང་སྟེ་ནོག། ཀ་ལེ་ཏེ་ནེ་ཏེ་བོ་ཀ་ཟུག་ཤ་ཐབས་ཡོད་ལེ། ཏེ་བོ་ཀོག་ཤ་ཟུག་ཅོ་ཅན་ཡ་ཏེ་བོ་རི་ལེག་སེ་ཤན་ཅིག་ཕུལ་ཅེས་ནོག་ག་ཡ་ཀོག་ཤི་ནོག་མོལ་ཁན་བོ་ལེ། ཨི་སྐོར་ལ་ཤ་ང་ལ་ང་ཏང་ཨེམ་པི་སབ་ཡང་ང་ཏང་སི་ཊེཊ་མེནཊ་ཁོང་ཕིལ་ལེ། ཡུ་ཊི་ཨེཌ་མི་ནིས་ཊྲེ་ཤན་ཕྱོགས་ནེ་ང་ཏང་ཡོངས་ལེ། གལ་ཏེ་སུ་ཞིག་ཨི་པི་རི་ཡཌ་ནང་ཨོ་ཝར་ཨེཇ་ཐ་ན་ཏེ་བོ་ཨེག་ཛེམ་ཤན་ཅོ་དགོས་ཏེ་ང་ཏང་ལོའི་ཚད་པོ་སྐྱེད་ད་དགོས་ཁན་བོ། ཏེ་སོང་པ་སང་ངས་བསམ་པས་ན་ཏེ་ཐོག་ང་ཏང་ཙམ་ཞིག་སིལ་ཁན་ནི་ཐུག་ཏེ་འུ་ལ་རྣམ་རྟོག་སྐྱོད་དགོས་ཤེས་མ་ནོག་ལེ། ཐོ་རེ་ཏེ་ནེ་ནམ་རི་ཀྲུཊ་མེནཊ་པྲོ་སེས་ང་ཏང་རེ་སི་ཌེནཊ་བོ་ཐག་ཆོད་ད་ཅིག་རི་ཀྲུཊ་མེནཊ་པྲོ་སེས་ཆ་ཅིག་ཏེ་ཀ་ནེ་ཁོང་ཨེཇ་ཨེག་ཛེམ་ཤན་ཁོང་ཐོབ་ཅེས་སི་ཡོད་ཁོང་། ཀ་ལེ་ཡ་ལེ། ཨིན་ནའང་དག་ས་ང་ཏང་གོ་མ་ཨོ་རི་ཇི་ནལ་ཌི་མཱནཌ་བོ་ང་ཏི་ཡོད་པིན་ལེ། ཡུ་ཊི་ཝིད་ལེ་ཇིས་ལེ་ཅར། ད་དག་ས་ཡང་ཏེ་ཀ་ལོགས་སེ་ལེབ་ཁན་ཅོག་སེ་ཡ་ལེ། ཉམ་པོ་པ་ལས་སེཕ་གཱརཌ་ཤེ་ཌུལ་ཀ་ཟུག་ཞིག་ས་ལ་ནང་མ་ལ་ནོག། ཅིག་ད་དག་ས་ང་ཏང་ལེ་ནང་ང་ཆོས་དང་ཤེས་ཏེ་འུ་སྐྱོང་ཚང་མ་ཀོན་སེན་སས་ཤིག་སྐྱོད་སྐྱག། ཏེ་ནེ་གཉིས་པ་ད་ཀར་གིལ་ཡང་ཉམ་པོ་མཇལ་ཏ་སལ་གོས་ས་ལེ། སོང་པ་ཏེ་བོའང་ཀོན་སེན་སས་ཆ་ཅེས་པོ་ ཁག་ཅན་སྐྱོད་ད་འགྲོ་མ་ན་ང་ཏང་རང་ནང་ཁུག་ན་ཚད་ཚད་ན་ཁ་ཐོག་ཁན་སིལ་ར་ཅོ་ཅེས་ལང་པྲོབ་ལེམ་སྐྱོད་ད་འགྲོ་ལེ། ངས་ཞུ་ཅེས་པོ་ཏེ་ཡིན་པ་ལེ། ཏེ་ནེ་ཁ་ཏང་ང་ཏང་སི་ཊེཊ་ཧུཌ་ཨི་ཕི་ཡ་མོལ་བཏང་ན་ཅི་ཆ་ཅེས་ཡོད་ཀྱག་ལེ། ལེ་ཀར་གིལ་ཚང་མ་ཏིག་ཌིལ་ལེ་ནང་སི་ཊེཊ་ཧུཌ་ཨི་ཕི་ཡ་ཅི་ཟེར་ན་ཡུ་ཊི་གུན་ནི་ནང་ལེ་ཇིས་ལེ་ཅར་ཡོད་ནང་མ་ཅི་ཚང་མ་སལ་པེག་ན་ལག་མེད་མེད་ཁན་ཅིག་ང་ཏང་ལྡི་ལི་ན་མཐོང་ནི་ནོག། བར་བར་ལེབ་ཊེ་ནེན་ཊ་ག་བར་ནར་ནང་སི་ཨེམ་གཉིས་ཀའི་ནང་འཛིང་མོ་ཆེན་ལོ་མང་པོ་ནེ་ཕར་ལ་ལུས་སོང་། འོ་དེ་འོ་ནི། ད་ང་མི་དེ་ན་ང་ཅི་ཨི་སྐོར་ལ་མ་ཞིབ་ས་ང་ཅི་གྲོས་བསྡུར་སོང་བ་སོང་། དེ་ན་སོ་སྤེ་ཡོངས་ང་ཏང་སི་ཊེཊ་ཧུཌ་ཨི་ཕི་ཡ་ཟེར་ཏེ་ཟེར་ཁན་ལེ། དེ་བི་ཀ་ཌིས་ཀ་ཤན་ལོག་སོང་ང་ཅི། ང་ཅི་བསམ་པའི་ནང་དེ་འོ་ཡོངས་ལེ། དག་ས་ང་ཏང་སི་ཊེཊ་ཧུཌ་ཟེར་བཏང་ན་ང་ཏང་ཐུགས་ཀྱི་སུ་ནོག་ཇམ་མུ་ཀ་ཤི་མིར་ཡུ་ཊི་བོ་མ་རྒྱ་ཆེན་མོ་ནང་དེ་ནེ་དེ་བོ་མ་འཇིག་རྟེན་གང་པོའི་ནང་མ་ནེ་ཨི་ཤུ་ཆེན་མོ་ཞིག་འདུག་ཇམ་མུ་ཀ་ཤི་མིར་རི་དོན་ས་བོ། དེ་བོ་སི་ཊེཊ་ཧུཌ་བཏང་བཏང་ཞིག་དེ་ནེ་ང་ཏང་ལ་དྭགས་སི་ང་ཏང་སི་ཊེཊ་ཧུཌ་ཨི་ཀ་ང་ཏང་དག་ས་ནེ་ཕར་ལ་ཅི་ག་ཟེར་ན་ཤ་ཡད་དེ་དེ་བོ་ང་ཏང་དེ་ནང་ཁག་པོ་ཞིག་ཆ་ཅེས་སི་རོགས་བསམ་ཁན་མང་ཞིག་བསམ་ལེ། ཨིན་ནའང་དེ་སི་ཊེཊ་ཧུཌ་དེ་སྤེ་ར་ཐག་ཆོད་དེ་བིང་ལེ། དེ་ནེ་ཇམ་མུ་ཀ་ཤི་མིར་ལ་ནམ་སི་ཊེཊ་ཧུཌ་ཐོབ་པ་ཅིག་མཉམ་པོ་དེ་ནེ་ལ་དྭགས་སི་ང་ཏང་སི་ཊེཊ་ཧུཌ་དེ་ཌི་མཱནཌ་ང་ཏང་ཅོ་ན་འགྲིག་ཅེས་ནོག་ཟེར་ཁན་དེ་བི་ཀ་ང་ཏང་སོ་སོ་སོང་སྟེ་ནོག། ཀ་ལེ་ཏེ་ནེ་ཀ་ཟུག་ཧ་ལ་ལེ་དག་ས་ཡུ་ཊི་བིད་ལེ་ཇིས་ལེ་ཅར་ཧ་ལ་ལེ་ངེ་ཞེ་ལཱསྚ་ཏེ་ཟུག་པོ་བོར་ཏེ་འཇུ་ཡ། ཏེ་ནེ་ཡུ་ལཱསྚ་ཨིན་ན་ཡ་ཨིན་ན་ཡང་སྟིང་ཞི་ན་ངེ་ཞེ་ཨིན་ན་གྱུར་ཇ་ཁྱོང་ཅེས་ཨིན་ལེ། ཏེ་ཅི་ཟེར་ན་ངེ་ཞེ་ཨིན་ན་མ་ལབ་གོ་མ་ཡ་སིགས་ཤེ་ཌུལ་ཏེ་ཀ་ན་སེབ་གཱརཌ་ད་ཡུ་ཊི་བིད་ལེ་ཇིས་ལེ་ཅར་ད་ཨིན་ན་ལཱསྚ་ཐག་ཆོད་ཨིན་ན་ཀི་ཡང་ཨིན་ན་ངེ་ཞེ་སྟིང་ན་ཡང་རྒྱབ་སྐྱོར་ཆ་ཅེས་ཨིན་ནོག་ལེ། ལཱསྚ་ཐག་ཆོད་ཅིག་མ་ནེ་ཡོང་ཅེས་མ་ནོག་ལེ། དག་ས་ར་ང་ཏང་སྤེ་ར་བི་ཨིན་ནི་ད་བེ་ནོག། ང་ཏང་ཡུ་སི་ཊེཊ་ཧུཌ་ཨི་ཕི་ཡང་ཟེར་ཅེས་ཨིན་ནོག་ཟེར་ཁན་པོ་ཏེ་བོ་ཌི་མཱནཌ་པོ་ཡོང་ཅེས་ཨིན་ནོག་ཐོ་རེ་ང་ཏང་ཡུ་ཊི་བིད་ལེ་ཇིས་ལེ་ཅར་ན་ང་ཏང་ཚང་རིག་ཅིག་ག་ཆ་མེད་ན་ལེ། ཇམ་མུ་ཀ་ཤི་མིར་པ་སི་ཊེཊ་ཧུཌ་ཐོབ་པ་ན་ལེ་སི་ཀིམ་ཙོགས་གུན་ལའང་ཏེ་ནེ་པོ་པུ་ལེ་ཤན་ཉུང་ངུན་ཞིག་ག་སི་ཊེཊ་ཧུཌ་ཐོབ་སྟེ་ཀྱག་ལེ། ཤ་ཡད་གོ་ཝར་མེནཊ་ཨོཕ་ཨིན་ཌི་ཡ་ཏེ་ཏུས་ང་ཏང་ལ་དྭགས་སང་སེན་སི་ཊིབ་ང་ཏང་ཨི་བོར་ཌར་རི་ཇན་སོང་པ་སང་ཏེ་བོ་ང་ཏང་ཧ་ག་རང་ཆ་ནོག་ཤ་སི་ཊེཊ་ཧུཌ་རང་ཐོབ་ཨིན་ན། ཏེ་དག་ས་ཨི་གྱུར་རིན་འདུག་ཅེས་པོ་ང་ཅི་མི་ཞིག་ང་ཏང་རང་འདོད་དེ་ཕི་ཡ་ཡ་དེ་རིང་ཅི་ཡ་གོ་ས་ཐོབ་ཅེས་སི་ཕི་ཡ་ང་ཏང་ཨི་ཚང་མ་གྱུར་རིན་མ་འདུག་ཀྱག་ལེ། ང་ཏང་ཨི་དེ་རིང་ཨེ་པེགས་བོ་ཌི་གྱུར་ཏེ་ང་ཏང་ཨི་དེ་རིང་ཚུགས་པ་ལྟ་བ་གྱུར་རིན་ཡོད་ན་ལེ། ལ་དྭགས་སི་མི་མང་ནང་ལ་དྭགས་སི་ཡུ་ཊི་ང་ཏང་ཐོག་ག་ཙམ་ཉན་ང་ཏང་དབང་ཆ་མང་ང་ཐོབ་ཅེས། ང་ཏང་ཡོང་ཅེས་ཅན་ནི་མ་འོངས་པ་ང་ཏང་བརྟན་པོ་གྱུར་ཅེས་ཏེ་བསམ་པ་མ་གཏོགས་པའི་མེད་ན་ཡང་ཅང་མེད་ཀྱག་ལེ། ཏེ་བོ་ནང་ཁོ་ང་ཏང་ཅི་པོ་ལི་སི་ཞིག་ཅོ་ན་ང་ཏང་ཕི་ལེག་སི་བི་ལི་ཊི་ཡོད་ན་ཤ་ཏེ་བོ་ཅང་སྐྱོན་ཅིག་མ་ནོག་ང་ཏང་ལེ། ཁོ་གྱུར་རིན་འདུག་ཅེས་པོ་ཅི་ག་ཅིག་མ་ནོག་ང་ཏང་ལེ། ད་ཏེ་གྱུར་རིན་འདུག་ཅེས་སི་རང་ང་དོན་དག་ཞིག་ཡ་ཡོད་ན་རང་ང་ཅི་ག་ཅིག་ཡ་ཅོ་ཡོད་ན་ནི་ཏེ་བོ་ཁོ་ང་ཏང་མི་མང་ཚང་མའི་མདུན་ལ་ང་ཏང་ལེབ་ཆ་ཅེས་སི་ནོག། སོང་པ་སང་ཨེ་པེགས་བོ་ཌི་བར་བར་ང་ཏང་ཞུས་པིན་ལེ། ཨི་བེ་ན་དག་ས་ང་ཏང་སི་ནི་ཡར་མེམ་བར་ཡོད་ཀྱག་ལེ། ད་སི་ནི་ཡར་ནང་འདུག་སེ་རི་ཊ་ཡར་སོང་ཚར་ཀ་ཡོད་ཀྱག་ལེ་ང་ཏང་། ད་དག་ས་ང་ཏང་ཚང་མའི་ཚེར་ཀ་བོ་མ་འོངས་པའི་ལ་དྭགས་སི་ནང་ཡོང་ཅེས་ཅན་ནི་ང་ཏང་མི་རིགས་ཀུན་ལ་ཏེ་ནེ་མ་ཌིག་ནི་ཊི་རང་མཉམ་པོ་ང་ཏང་ལ་དྭགས་པའི་ཚུལ་ལ་རྒྱ་གར་རི་མི་སེར་རི་ཐོག་ལ་ང་ཏང་མི་སེར་བུ་ཏང་ང་ཏེ་ནེ་ང་ཏང་ན་ཟུག་མ་བདེ་མོ་ཞིག་ཆ་དགོས་ཟེར་ཀ་ང་ཏང་ཚང་མ་སེ་ཀྱོར་ཅིག་ཅིག་ག་ཆ་དགོས་ང་ཏང་། ཏེ་བོ་ང་ཏང་མཐོང་སོང་ང་ཏང་ཚང་མས་ཀ་ཟུག་གཟིགས་ནང་ལེ། དེ་རིང་རྒྱ་གར་རི་རྩ་ཁྲིམས་མི་ནང་ལྟར་ཏེ་ཏེ་སྲུང་སྐྱོབ་ནང་ཏེ་ཚང་མ་ང་ཏང་ཐོབ་ཉན་ཅེས་ཟེར་ནོག་ལེ། ཅ་ང་ཏང་ཧིན་དུ་ཡིན་དགོས་ལེ། ཅ་ང་ཏང་མི་གྲངས་ཉུང་ང་གུན་ནི་ཡིན་དགོས་ལེ། ཙམ་ཞིག་ཏེ་ནེ་ང་ཏང་ ཡང་ཏེ་ན་ཐག་གཅོད་ཆ་ཁན་ཁ་ཅིག་ཆེ་ཆེ་གུན་དག་ས་ཀ་ལེ་སྐུ་མདུན་རེ་མ་ཞིབ་གསལ་མཛད་དེ་བོ་ར་མཛད་ངས་ཐུགས་རྗེ་ཆེ་ཞུ་ཅེས་ཨིན། ཡང་ཨི་མི་ཊིང་གི་ནང་ང་ཏེ་ཚོགས་འདུ་སྤེ་ན་ཐུགས་ཀ་ནེ་ཏེ་ནེ་ཁག་ཅན་ཐུགས་མི་ཞིག་གི་ཚུལ་ལ་རྩི་བ་སལ་ཏེ་ང་བོད་ཅེས་པའང་ཐུགས་རྗེ་ཆེ་ཞུ་ཅེས་ཨིན། ཡང་དེ་རིང་ཨི་སལ་པའི་བརྗོད་བྱ་སྤེལ་ཅེས་པའི་ནང་ང་མདང་ཏེ་བོ་ཐག་གཅོད་སྐྱོད་ཏེ་ནེ་ད་ནེ་ཕྱིན་ཆད་ཅི་དོན་རྩ་ཅིག་ང་ཏང་ཨེ་པེགས་བོ་ཌི་ཨིན་འགྲོ་ཡ་ལ་དྭགས་སི་མི་མང་སི་དོན་རྩ་ཨིན་འགྲོ་རྒྱ་གར་གཞུང་ནང་མཉམ་པོ་ན་ནིང་ང་ཏང་མི་ཊིང་ཞིག་ཞུ་ལེན་ཡོད་པས། ཏེ་ནེ་ཏེ་བོ་ནང་འབྲེལ་ཏེ་ཅི་བརྗོད་བྱ་ཞིག་སྤེལ་ལ་ན་ཏེ་བོ་ག་ཐུབ་བསྟན་ཚེ་དབང་ངི་དབུ་བཞུགས་ནང་ཏེ་ནེ་ལ་དྭགས་སི་ཨེམ་པི་ཚུལ་ལ་ཏེ་ནེ་ང་ཞ་གཉིས་ཀའི་ས་སྤེལ་བརྗོད་བྱ་སྤེལ་ཅེས་པོ་དང་ཏེ་བོ་ན་ཐག་གཅོད་སྐྱོད། ཡང་ནམ་ང་པར་ལི་མེནཊ་སེ་ཤན་ཡོད་འགྲོ་ཡ་ཊུར་ལ་ཡོད་འགྲོ་ཡ་རྒྱུ་མཚན་འདི་གི་མ་ཁོམ་ན་ཏེ་ནེ་ཏེ་སི་ཊེཊ་མེནཊ་གུན་ཏེ་ནེ་བསྡུར་ཏེ་ཀོན་སལ་མཛད་དེ་ཏེ་ནེ་ཀ་ལེ་ཕྱོགས་ནེ་ཏེ་བོ་སི་ཊེཊ་མེནཊ་བོ་ཇ་རི་སལ་ཅེས་སྐྱོད། ཏེ་བོ་དང་ཐག་གཅོད་ཆེན་མོ་ཅིག་ཅིག་སྐྱོད། ཏེ་ན་ཐག་གཅོད་ནང་བཞིན་ཏེ་ནེ་དེ་རིང་པྲེ་སི་ཀོན་ཕ་རེན་སི་ནེ་ནང་ཏེ་ནེ་ཀ་ལེ་ནང་ཏེ་ནེ་ཀ་ལེ་མོལ་ཅེས་ནང་ངས་ཞུ་ཅེས་པོ་ཐག་གཅོད་སྐྱོད་དེ། དང་བུད་ཀ་ནེ་ཏུས་ཀུན་ནེ་ནང་ང་ཀ་ཟུག་ཀ་ལེ་སྐུ་མདུན་ནེ་མོལ་ལ་མཛད་ང་ཏང་ལ་དྭགས་ལ་ཡུ་ཊི་སྒྲུབ་ཅེས་པོ་ང་ཏང་ཚང་མའི་ཕི་ཡ་མ་བཀྲ་ཤིས་བདེ་ལེགས་སྐྱོད། ཏེ་བོ་ན་ཀ་ལེ་སྐུ་མདུན་ནང་སྐྱབས་རྗེ་རིན་པོ་ཆེ་སྐུ་མདུན་ནང་ལ་དྭགས་སི་ཆོས་སྲིད་ཚང་མས་མ་དཀའ་ངལ་མང་པོ་མཛད་ཀ་ནེ་བཀའ་དྲིན་ལ་ཡུ་ཊི་བཀའ་དྲིན་ཅན་པོ་ང་ཏང་རྒྱ་གར་གཞུང་ངི་སལ་ལ་མཛད། ཡང་མཉམ་པོ་མཉམ་པོ་ལ་དྭགས་སི་མི་མང་སི་ནང་ང་ཨེ་པྲེ་ཧེན་ཤན་རིགས་ཐུགས་ཚེར་རིགས་ཐེ་ཚོམ་རིགས་ཨང་ལུས། ས་གཞི་སྲུང་སྐྱོབ་ནང་འབྲེལ་ཏེ་ཁོར་ཡུག་སྲུང་སྐྱོབ་ནང་འབྲེལ་ཏེ་ཚེ་ཕི་ཏེ་ལས་སྣེ་སྲུང་སྐྱོབ་ནང་འབྲེལ་ཏེ། ཡང་ང་ཏང་རིག་གཞུང་ངོ་རྟགས་སི་སྲུང་སྐྱོབ་ནང་འབྲེལ་ཏེ་ཏེ་གུན་ནི་ཀ་ཏེ་ནེ་དུས་སོ་སོའི་ཀ་ང་ཏང་སྤེ་ར་སྣ་ཚོགས་ཤིག་བིང་ཡིན་སྐྱོད། སྤེར་ན་གོ་མ་ང་ཏང་ངི་སིགས་ཤེ་ཌུལ་ལི་ཀ་ཞལ་ལྟ་སྐྱོད། ཏེ་ལྟེ་ནེ་སིགས་ཤེ་ཌུལ་པ་ལས་སི་ཀ་ཞལ་ལྟ་སྐྱོད། ཏེ་ལྟེ་ནེ་ཀོན་སི་ཊི་ཊུ་ཤ་ནལ་སེབ་གཱརཌ་པོ་ཁོ་རང་མོལ་ན་རྒྱལ་ཆེ་རག་མོལ་ཏེ་ཞལ་ལྟ་སྐྱོད། ཏེ་ནེ་ལེ་ཇིས་ལེ་ཅར་རི་ཀ་ཞལ་ལྟ་སྐྱོད། ཏེ་ནེ་ལེ་ཇིས་ལེ་ཅར་པ་ལས་སིགས་ཤེ་ཌུལ་ལི་ཀ་ཞལ་ལྟ་སྐྱོད། ཏེ་ནེ་སི་ཀིམ་ལའིཀ་ལེ་ཇིས་ལེ་ཅར་རི་ཀ་ཞལ་ལྟ་སྐྱོད། པུ་དུ་ཅེ་རི་ཨོར་J&K ལའིཀ་ང་ཏང་ལེ་ཇིས་ལེ་ཅར་རི་ཀ་ཞལ་ལྟ་སྐྱོད། ལེ་ཀིན་ཏེ་ཚང་མའི་ཉམས་མྱོང་ནང་གོམས་ནང་ཚང་མའི་ལྟ་བ་བསྡུར་མཁན་པའི་ལྡན་ནི་ཀ་མདོར་བསྡུས་ཏེ་ང་ཏང་ངི་ལྡན་ནི་འདོད་དོན་པོ་ས་གཞི་སྲུང་སྐྱོབ་ཁོར་ཡུག་གི་སྲུང་སྐྱོབ་ཚེ་ཕི་ཏེ་ལས་སྣེ་སྲུང་སྐྱོབ་ནང་རིག་གཞུང་ངོ་རྟགས་སི་སྲུང་སྐྱོབ་པོ་ཨིན་ཞུ་མཁན་པོ་ཚང་མས་ངོས་ལེན་མཛད། ཏེ་ནེ་ཏེ་ལྡན་ནི་ཀ་ཏེ་ནེ་ད་ནེ་ཕྱིན་ཆད་ཚང་མ་བློ་མཐུན་སྐྱོད་དེ་ཏེ་ནེ་སིགས་ཤེ་ཌུལ་མ་མོལ་ལ་ལ་ UT with legislature མོལ་ཅེས་སྐྱོད། ཏེ་ནེ་ཏེ་ཀ་ནན་མ་སོ་མ་ཤེ་ཌུལ་ཅིག་ང་ཏང་ཌི་མཱནཌ་མཛད་ཅེས་སྐྱོད། ཏེ་ནེ་ཏེ་སོ་མ་ཤེ་ཌུལ་བོ་འདི་ཞག་སྔན་མ་ཡང་ཚོགས་འདུ་ཞིག་གི་ནང་ན་13ཤེ་ཌུལ་ལི་འཕྲོ་ཞིག་ཡང་བིངས་ཏེ་ཨིན་པས། ད་དག་ས་སོ་མ་ཤེ་ཌུལ་ཞུ་ཅེས་མ་ནེ་ཏེ་བོ་ཡང་13ཤེ་ཌུལ་ཞུས་ཏེ་ཞལ་ལྟ་མ་སྐྱོད་དེ། ཏེ་བོ་དང་ཐག་ཆོད་ཆེན་མོ་ཅིག་ཅིག་སྐྱོད། ཏེ་ན་ནང་བཞིན་ཡང་ད་ནེ་ཕར་ལ་ཅིག་གྲོས་བསྡུར་ཆད་ན་ཨེ་པེགས་བོ་ཌི་ཅེར་མེན་ཀ་ཐུབ་བསྟན་སྐུ་མདུན་ནི་དབུ་ཁྲིད་དེ་ནང་ང་ང་ཏང་ཀར་གིལ་ལི་དབུ་སྐྱོང་གུན་ནང་ཏེ་ནེ་འི་གྲོས་བསྡུར་བའི་ནང་ང་ཐུགས་ཞུགས་ཅེས་སི་སྐུལ་མ་མཛད་ཅེས་སྐྱོད། ལྡི་ལི་སྐྱོད་དེ་སང་སྔན་ལ་ཏེ་ནེ་ཀར་གིལ་ལི་དབུ་སྐྱོང་གུན་ནི་ལྟ་བ་བསམ་ཚུལ་གུན་ནང་ནན་ཅེས། ང་ཏང་ཚང་མ་ལོགས་ཏེ་ཏེ་ནེ་གླེ་ཀར་གིལ་ཕྱི་པ་ནང་པ་ཡུལ་སྟོད་སྨད་དེ་སྤེ་ར་མ་བིང་ཅུག་ག་ལ་ལ་དྭགས་པོ་གཅིག་སྒྲིལ་མཛད་དེ་ང་ཏང་གཞུང་གི་མདུན་ལ་སྤེ་ར་བོར་ཅེས་སྐྱོད། ཏེ་ནེ་ཏེ་བའི་ཀ་ཨེ་པེགས་བོ་ཌི་ཅེར་མེན་ཀ་ཐུབ་བསྟན་སྐུ་མདུན་ནི་གཟིགས་མོ་རྣམས་སི་སྐུལ་མ་མཛད་ཅེས་སྐྱོད། ཡང་ཏེ་སྟིང་ནེ་ཀ་མི་ཊི་ང་ཏང་འདི་ཞག་ལྡི་ལི་ཡ་སྤ་སྤེ་བོར་ཀྱག་ཨེ་པེགས་བོ་ཌི་ཕྱོགས་ནེ་འཐུས་མི་17ཅན་ནི་སྡེ་ཞིག་སྤ་སྤེ་མཛད་ཀྱག། ཏེ་ནེ་ཏེ་བོ་དག་ས་ཀ་ལེ་མོལ་ཁན་ནང་བཞིན་ལ་ལོགས་ཏེ་ནན་ཏེ་ཏེ་ནེ་གླེ་ཀར་གིལ་ཚང་མ་ཐུས་ཏེ་ཡོད་ཀ་ནེ་ཏེ་ནེ་འཐུས་མི་ཙམ་ཞིག་ཉན་ན་ཉུང་ཅན་ཅིག་རྒྱུ་མཚན་ཅན་ཅིག་གི་སྡེ་ཞིག་བཙུགས་ཏེ་ཏེ་ནེ་ཏེ་ཀ་མི་ཊི་བོའི་ལྡི་ལི་ཡ་འདི་ཞག་ཧོམ་མི་ནིས་ཊར་སཱབ་བི་བློ་ཁེལ་སལ་ཁན་ནང་བཞིན་ནང་བློན་གཞོན་པ་ཇི་ཀི་ཤན་རེ་ཌི་སྐུ་མདུན་ནི་དབུ་ཁྲིད་དེ་ནང་ང་ཀ་མི་ཊི་བཙུགས་ཅེས་མཛད་ཀྱག། ཏེ་ནེ་ཏེ་བོ་ནང་མཉམ་པོ་ཞལ་ལྟ་སལ་ཟ་ནེ་ལ་དྭགས་སི་ཨེམ་པི་ཚུལ་ལ་ཏེ་ནེ་ང་འཇམ་དབྱངས་ཚེ་རིང་རྣམ་རྒྱལ་ལེ་འི་བའི་ཀ་འགོ་ཁྲིད་ཅེས་ཐག་ཆོད་སྐྱོད། སྐྱོད་པ་སྤེ་ར་ཁག་ཆེ་ཡ་ཆེ་ཡ་བོ་ཏེ་ན་བོ་ཡང་ཏེ་བའི་ཀ་བློ་མཐུན་སྐྱོད་དེ་ངས་ཙམ་ཞིག་ཞུ་ཡིན། ཏེ་ནེ་ཡང་འི་ཀ་སྤེ་ར་ལུས་ཏེ་ཡོད་ན་ཤ་ཀ་ལེ་མོལ་ལ་མཛད་དག་འགྲོ། ཚང་མ་ཐུགས་རྗེ་ཆེ། ང་ཏང་ཚང་མ་ཐུགས་རྒྱུས་སུ་ནོག་ལེ། དག་ས་ང་ཏང་རྒྱ་གར་རི་སྲིད་སྐྱོང་ན་རེན་དྲ་མོ་དི་སྐུ་མདུན་ནེ་ཏེ་ནེ་ཁ་ཆུ་ལེ་གཏོར་ཅེས་སྐོར་ལ་དག་ས་ཡོང་ཅེས་ཆ་ནེ་ཡིན་ན་ཤེས་གྲངས་24བཞག་ག། ཏེ་ནེ་ང་ཏང་ཁ་ཆུ་ལེ་ཙམ་ཞིག་ང་ཏང་པོ་ལི་ཊི་ཀལ་ལི་ཌར་ཡོད། ཁོང་ཚང་མ་ང་ཏང་ལྡི་ལི་ཡ་གོ་ར་མཛད་དེ་འདུག་ལེ། ཏེ་དོན་དག་པོ་ད་ཁ་ཆུ་ལེ་སྐོར་ལ་ཏེ་ནེ་ང་ཏང་ཨི་བྷ་ར་ཏི་ཡ་ཇན་ཏ་པར་ཊི་སར་ཀར་རེ་ན་རེན་དྲ་མོ་དི་སྐུ་མདུན་ནེ་དབུ་བཞུགས་སེ་སར་ཀར་རེ་ཏེ་ནེ་ཐག་བཅད་ཆེན་མོ་ཞིག་བཏང་ཅེས་སེ་ང་ཏང་དག་ས་ཏེ་ཚང་མའི་མདུན་ལ་ང་ཏང་ཡོད་དེ་ནོག་ལེ། ཏེ་སོང་པ་སང་ཏེ་ནེ་ང་ཏང་ཚང་མ་ཡོད་མཁྱེན་དགོས། ཏེ་ནེ་ཨི་དུས་སེ་ཀ་ཏེ་ནེ་ང་ཏང་ལ་དྭགས་པ་ཚང་མ་ཏེ་ནེ་ང་ཏང་ཙམ་ཞིག་ང་ཏང་ཆོས་ཚོགས་ཡོད། ཙམ་ཞིག་ང་ཏང་ཕི་ཌེ་པར་ཊི་ཡོད། ཏེ་ན་ནང་ཏེ་ནེ་ང་ཏང་མེམ་བར་པར་ལི་མེན་ཊ་འཇམ་དབྱངས་ཚེ་རིང་རྣམ་རྒྱལ་ནང་ང་ཏང་རང་སྐྱོང་ཚོགས་པའི་དབུ་འཛིན་ལེ་ན་ཀར་གིལ་ལེ་ཚང་མ་བློ་མཐུན་སྐྱོད་དེ་གཅིག་སྒྲིལ་སྐྱོད་དེ་ཏེ་ནེ་ང་ཏང་ལ་དྭགས་སི་དོན་རྩ་ཀུན་ནི་སྐོར་ལ་ཏེ་ནེ་ནང་ལོགས་ནེ་ཏེ་ནེ་ནང་བའི་ནང་ཁྱོངས་ཏེ་ཏེ་ཀུན་སེལ་ཅེས་སི་ཐབས་པོ་ང་ཏང་ཚང་མས་བར་མཛད་ཅེས་པོ་མ་ཁག་ཅན་སོང་སྟེ་ཡིན་ནོག་ང་ཏང་། ཏེ་ནང་བཞིན་ཏེ་དག་ས་ང་ལོ་རྒྱུས་ཀ་ནང་བཞིན་ཀར་གིལ་ནང་ངེ་པོ་མ་མགྱོགས་པ་ང་ཅེས་སྤེ་ར་བཏང་ཅེས་ཡིན་ཏེ་ཏེ་བོ་སོང་པ་དག་ས་ང་ཞ་པུ་ར་ལོ་ཁེན་རག་ག་ཟུག་ཏེ་ནེ་ང་ཏང་རྒྱ་གར་རི་ནང་བློན་ཨ་མིད་ཤ་སྐུ་མདུན་ནེ་ལན་པོག་གིས་ཏེ་ནེ་ཁོང་རང་ང་ཏང་ ཨི་ལ་དྭགས་སི་གོང་ས་འོང་སེལ་ཅེས་ལ་ཁོང་རང་ལྡི་ལི་ཡ་བོ་ར་མཛད་དེ་ཏེ་ནེ་ཁོང་གི་ཏེ་བློ་ཁེལ་བོ་སལ་ཏེ་ཨིན་པིན་ལེ། སིགས་ཤེ་ཌུལ་ཟེར་ཅེས་སི་ཀ་ཙ་པིག་ཞིག་ཁོང་ཅི་ག་འདུག་ལེ། ས་ཐིམ་མི་ཐོག་ནེ་ཁོང་ཅི་ག་འདུག་ཡོད་ཀྱག་ལེ། ཏེ་སོང་པ་སང་ལེ་ཀིན་ཙམ་ཞིག་སིགས་ཤེ་ཌུལ་ལེ་ཏེ་ནེ་ང་ཏང་སྲུང་སྐྱོབ་ཀུན་ང་ཏང་ལ་དྭགས་སི་མི་མང་ཀུན་ལ་འོ་ཤེས་ཡོད་ན་ཏེ་ཡང་ཐབས་ཤིག་ཡིན་ཀ་ས་ཐིམ་མི་ཡང་ཁག་ཅིག་ནང་མཉམ་པོ་ཀ་ཟུག་ཤིག་ཡ་ཉན་ན་ཏེ་ཏང་ང་ནོར་ཏེ་བློ་ཁེལ་སལ་ཏེ་ནོག་ལེ། མ་ཚད་ངེད་ཅག་ཚང་མ་ང་ལང་ཏེ་འོ་ཞུས་ཏེ་ནོག། ཏེ་ནེ་སྟིང་མཇུག་གི་མི་ཊིང་སོང་ཁན་མེད་ནའང་ཏེ་ལ་དྭགས་སི་དོན་རྩ་ཀུན་མན་ཏུས་ཉུང་ནང་ཉུང་ནེ་ཀ་ཏེ་ནེ་སེལ་ཅེས་སི་ཐབས་ཅོ་ཅེས་སི་ཁོང་ང་ཏང་བློ་ཁེལ་སལ་པ་སང་ང་ཞ་རེ་བ་རག། ད་དེ་རིང་ཏེ་ནེ་འཇམ་དབྱངས་ཚེ་རིང་རྣམ་རྒྱལ་ལེ་ང་ཏང་ཨི་ནང་ལོན་ཀུན་ནང་ཞལ་ཏ་སལ་ཏེ་ཏེ་ནེ་ང་ཏང་མགྱོགས་པ་ནང་མགྱོགས་པ་ཏེ་ནེ་ང་ཏང་ཨི་མི་ཊིང་པོ་ང་ཏང་ཆ་ཅེས་སི་ང་ཏང་ཉན་ཅི་ག་ཆེ་ན་ས་མ་རག་ང་ཞའི་རེ་བ་ཆེན་པོ་པ་ར་ཏེ་ཏེ་སོང་པ་སང་ཁ་ཆུལ་ནང་མཉམ་པོ་མཉམ་པོ་ཏེ་ནེ་ལ་དྭགས་སི་ཏེ་དོན་རྩའི་སྐོར་ལ་ཁོང་ནང་བའི་ནང་ཡོད་དེ་ནོག། ཏེ་ནེ་ཏེ་སྐོར་ལ་མགྱོགས་པ་ང་ཏང་མི་ཊིང་ཆ་ཅེས་སི་ང་ཏང་རེ་བ་ཡིན་ནོག། ཀ་ལེ། ཀ་ལེ། ང་ཏང་གོ་མ་ང་ཏང་ཨེ་པེགས་བོ་ཌི་བཙུགས་ཟེར་ནེ་ཏེ་ནེ་ང་ཏང་ཌི་མཱནཌ་བོ་སིགས་ཤེ་ཌུལ་ཀ་ཡོད་པིན། ཏེ་ཀ་ངེ་ཞའི་པྲེས་ཀོན་ཕ་རེནས་མང་པོ་ནང་མོལ་ལ་ཛད་ཀྱི་ལ་དྭགས་སི་སྲུང་སྐྱོབ་པོ་ཏེ་ནེ་སིགས་ཤེ་ཌུལ་ལི་ནང་འདུག་ཟེར་ཁན་བོ་ལ། ཨིན་ནའང་ཏེ་ནེ་དེ་རིང་ཏེ་ན་ཏེ་ནེ་ང་ཏང་ཡུ་ཊི་ཝིད་ལེ་ཇིས་ལེ་ཅར་བོ་ཌི་མཱནཌ་བོ་སྔུན་ལ་བོ་ར་ཛད་དེ་འདུག་ག་ལ། ཏུས་ཨི་ཊའིམ་ཅིག་ནང་ཁོ་ག་ཏེ་ནེ་ཨེ་པེགས་བོ་ཌི་ལྟ་བ་བོ་ཏེ་ནེ་ཌི་མཱནཌ་བོ་ཅེནཇ་ཆེ་ནང་བཞུགས་ཏེ་ཙོགས་ཤིག་མཐོང་འདུག་ག་ལེ། གཉིས་པ་ཨི་ཡུ་ཊི་ཝིད་ལེ་ཇིས་ལེ་ཅར་ནང་སེ་པ་རེཊ་ཤེ་ཌུལ་ཅིག་ཌི་མཱནཌ་བོ་སྔན་ལ་རུ་ལིང་གོ་ཝར་མེནཊ་སྔན་ནེ་ཕར་ལ་མོལ་ཨིན་སྐྱོད་དེ་འདུག་པིན། ཀ་བོ་ཧིལ་ཀའུན་སིལ་ལེ་ང་ཏང་རེ་ཟོ་ལུ་ཤན་ཅང་པཱས་མཛད་དེ་ཏེ་བོ་བོའི་ཀོཊ་ཨང་མཛད་དེ་ཏེ་བོ་ཀོག་ཤིག་མོལ་ཨིན་ལེ། ཏན་ཏན་ཨིན་ནོག་ལེ། ཨི་ཉེ་དར་བོ་ཨེ་པེགས་བོ་ཌི་ཀ་སྔན་ལ་ཕོག་པིན་ང་ཚང་། དེ་རིང་ཡང་སྤེ་ར་ཟེར་འདུག་ཐོ་རེ་ཡང་སྤེ་ར་ཟེར་འདུག། ང་ཞའི་ཨེ་པེགས་བོ་ཌི་སུ་དུས་པོ་ཨིན་ལེ། ལ་དྭགས་སི་ནང་ལ་དྭགས་སི་ཡུ་ཊི་ནང་ལ་དྭགས་སི་ཡུ་ཊི་མི་སེར་གུན་ལ་ཙམ་ཞིག་དབང་ཆ་ཐོབ་དགོས་ཤེས་ཡོད། ཡུ་ཊི་གྱུར་ཏེ་སྟིང་ནེ་ཏེ་དབང་ཆ་བོ་ཐར་སྐྱེལ་ང་ཏང་ཐོབ་དགོས་ཏེ། དག་ས་ང་ཏང་འཇམ་དབྱངས་ཚེ་རིང་རྣམ་རྒྱལ་ལེ་མོལ་ལ་ཟེར་ཏེ་ང་ཏང་ཡུ་ཊི་སྒྲུབ་ཅེས་པོ་ལ་ལ་མོ་ཞིག་མ་ནེ་མ་ཐོབ་པས། ང་ཏང་ཇམ་མུ་ཀ་ཤི་མིར་རི་ཀ་ནེ་སྤེ་ཤལ་ང་ཏང་སྟེ་ཊས་370་ཐེན་ཅེས་དང་35་ཐེན་ཅེས་སུ་མ་ལ་ལ་མོ་ཞིག་མ་ཐོབ་ལེ། ཏེ་བོ་ཏེ་ནེ་དག་ས་ན་རེན་དྲ་མོ་དི་དབུ་བཞུགས་སེ་ན་བི་ཇེ་པི་སར་ཀར་རི་ཕྱོགས་ཏེ་ང་ཏང་ཅོས་ཏེ་ནོག་ལེ། ཁོང་ཨི་བོ་ནང་བ་སལ་ཏེ་ནོག་ལེ། ཏེ་ང་ཏང་ཚང་མའི་རེ་བ་མ་ཆེན་མོ་ཡོད་པིན། ཡུ་ཊི་གྱུར་ཏེ་སྟིང་ནེ་ཏེ་ནེ་ཡུ་ཊི་ཨེ་ཌི་མི་ནིས་ཊྲེ་ཤན་གྱུར་ཏེ་ཏེ་ནེ་ང་ཏང་ལ་དྭགས་སི་དོན་རྩ་ཚང་མ་སེལ་ཅེས་ནང་ཏེ་ནེ་ལ་དྭགས་སི་སྐོར་ལ་ཐག་བཅད་ཐག་ཅེས་སི་ཁྲིམས་ཅོ་ཅེས་སི་དབང་ཆ་ཚང་མ་ལ་དྭགས་སི་གདམས་ཀ་ནེ་མི་མང་སི་ཐུགས་མི་ལག་ག་ཡོང་ཨིན་བསམ་སྟེ་ང་ཏང་རེ་བ་ཆེ་ཅོ་ནེ་ཡོད་པིན་ལེ། ཏེ་བོ་སོང་པ་སང་ད་ལོ་ཕེ་དང་གཉིས་ཐལ་སོང་སྟེ་སྟིང་ནེ་ཡུ་ཊི་ཨེ་ཌི་མི་ནིས་ཊྲེ་ཤན་ནི་སེ་ཊ་ཨབ་ཁོ་ནང་ཏེ་ནེ་ཁོང་ལ་སོ་དང་པོ་ཏེ་ནེ་ང་ཏང་ཏེ་རེ་བ་ནང་ནང་བཞིན་ནང་ལྟར་ང་ཏང་མ་བབས་ས་མཐོང་བ་ཅིག་ང་ཞའང་ལྟ་བ་འགྱུར་དགོས་སོང་ང་ཏང་། སིགས་ཤེ་ཌུལ་གོ་མ་ཨིན་པིན་ལེ། ངས་ང་ལང་ཞུ་སིགས་ཤེ་ཌུལ་ལི་སྐོར་ལ་ཏེ་ནེ་ང་ཏང་ནང་བློན་ཁོང་རང་ཏེ་ས་ནེ་ཕར་ལ་གོ་མ་ནེ་ཕར་ལ་ཙ་པིག་ཐེ་ཚོམ་ཞིག་ཏེ་བི་ཀ་སྟ་ཊིང་ངི་ཐོག་ནེ་དཀགས་པོ་ཆ་ཅེས་འདུག་མོལ་ཁན་བ་ལྟས་ཏེ་ང་ཏང་ཚང་མས་སིགས་ཤེ་ཌུལ་པ་ལས་ཟེར་ར་ཏེ་ང་ཏང་ཏེ་ནང་ནང་མེ་ཡང་སྲུང་སྐྱོབ་ས་ར་ཏེ་ད་དེ་རིང་ཏེ་ནེ་ང་ཏང་ཡུ་ཊི་ཨེ་ཌི་མི་ནིས་ཊྲེ་ཤན་བེ་ཡོག་བ་ང་ཏང་ཐོ་རེ་སིགས་ཤེ་ཌུལ་ཐོབ་ནང་ང་ཏང་སིགས་ཤེ་ཌུལ་ལི་ནང་ང་ཏང་ཨེལ་ཨེཆ་ཌི་སི་གྱུར་ནང་ལེ། ཁྲིམས་ཅོ་ཅེས་སི་དབང་ཆ་བོ་མང་ཆེ་བོ་ང་ཏང་སིར་ཕི་ན་ཁ་ཅིག་གི་ཐོག་ནེ་སིགས་ཤེ་ཌུལ་ལི་ནང་ང་གལ་ཏེ་ཅི་ང་ཏང་རང་སྐྱོང་ཚོགས་པ་བོ་ཅོ་ན་དབང་ཆ་མང་ཉུང་ཐོབ་འདུག་ལེ། ལེ་ཀིན་ཁྲིམས་ཅོ་ཅེས་པེ་ཏེ་ནེ་ཏེ་བོ་ནང་བ་ཏེ་བོ་ཀ་ནུན་གྱུར་ཅེས་སི་ཕི་ཡ་ལེ། ཁྲིམས་གྱུར་ཅེས་སི་ཕི་ཡ་བིལ་ཅོ་ཅེས་སི་ང་ཏང་ཨེ་པ་གྱོང་ཅེས་སི་པཱས་ཅོ་ཅེས་སི་དབང་ཆ་ད་ཐོབ་འདུག་ལེ། ནམ་ཚུགས་པ་ཏེ་ནེ་ག་ཝར་ནར་ཡ་ལེཕ་ཊེ་ནེན་ག་ཝར་ནར་ནང་བ་ཐོབ་སྟེ་མ་གཏོགས་ཏེ་བོ་ཀ་ནུན་ཅོ་ཐུབ་བ་མི་འདུག་ལེ། ཏེ་བོ་ནང་ཏེ་ནེ་ང་ཏང་དག་ས་རྒྱ་གར་རི་ནང་ཚང་མའི་སང་ཏེ་ནེ་དབང་ཆེན་མོ་ཡོད་ཀ་ནེ་ང་ཏང་སིགས་ཤེ་ཌུལ་ལི་ནང་ཅི་ཡ་བོ་ལེ་ཀའུན་སིལ་བོ་ང་ཏང་བོ་རོ་རེ་ཏེ།